ܙܒܝܢܐ ܡܝܩܪܐ، ܐܚܢܢ ܦܨܝܚܐ ܝܢܐ ܕܐܕܝܘܡ ܕܟܬܬܘ ܣܓܝ ܡܢܝܢܐ ܪܒܐ ܒܝܢܬܢܐ، ܟܬܠܢ ܡܬܠܢ̈ܐ ܛܘܟܣ̈ܐ ܦܘܠܝܛܝܩܝ̈ܐ ܘܓܒ̈ܐ ܦܘܠܝܛܝܩܝ̈ܐ، ܬܘܕܝܬܢܝ̈ܐ ܒܪܟ ܡܪܝ ܐܒܘܢܐ ܒܚܘܪܝܐ، ܬܘܕܝ ܣܓܝ ܕܐܕܝܘܡ ܕܟܬܬܘ ܒܝܢܬܢܐ، ܘܕܘܒܝܬܘ ܠܢ ܡܥܕܪܢܘܬܐ ܐܘ ܡܘܪܠ، ܡܝܩܪܝܢܐ ܘܡܠܦܢܐ ܕܢ، ܐܘ ܡܠܦܢܐ ܕܢ، ܠܐ ܒܣ ܢܥܘܡ ܦܐܝܩ، ܓܝܪ ܡܠܦܢ̈ܐ ܣܬܢ̈ܐ، ܥܡ ܚܕܕ̈ܐ ܕܟܬܠܢ ܒܘ ܝܘܡܢ̈ܐ. ܐܘ ܚܘܕܪܐ ܕܢ، ܐܟ ܕܡܪܠܗ ܠܐ ܚܒܪܢ ܡܝܩܢܣܐ، ܟܬܠܗ ܗܢܝ 40 ܫܢ̈ܐ ܦܠܚܢܐ، ܒܙܒܢܐ ܡܫܚܠܦܐ ܩܘܝܐ، ܥܫܝܢܐ ܘܒܙܒܢܐ ܣܬܢܐ ܓܪܫܠܢ ܥܣܩܘܬܐ، ܐܠܐ ܢܩܠܚܠܗ ܬܐ ܦܠܚܢܐ ܡܫܪܠܗ ܡܕܘܡܐ، ܕܐܕܝܘܡ ܕܟܝܒܢ ܕܡܝܢܐ ܕܟܬܠܢ ܗܘܠ ܚܡܫܐ ܐܫܬܐ ܦܪ̈ܥܐ ܕܟܬܢܐ ܡܫܬܣ̈ܐ ܕܟܬܢܐ ܪܟܝܒܐ، ܘܚܕ ܡܢܝܗܝ ܕܐܕܝܘܡ ܡܐ ܦܪܥܐ ܚܕܬܐ ܕܡܫܬܣܢ ܕܗܘܝܠܗ ܟܡܐ ܫܢ̈ܐ ܐܝܓܘܕܐ ܕܒܕܘܩܐ ܘܕܝܥܠܗ ܡܘܬܝܐ. ܗܢܐ ܣܢ ܩܘܫܟܦܐ ܠܘ ܦܠܚܢܬܐ. ܐ ܦܠܚܢ̈ܐ ܕܢ طبعا ܓܠܒܐ ܡܫܚܠܦ̈ܐ ܝܢܐ، ܝܥܢܝ ܟܬܠܢ ܒܘ ܣܦܘܪܬ، ܐܬܠܝܛܝܩܘܬܐ ܓܝܬܘ، ܟܬܠܢ ܡܪܕܘܬܐ، ܟܬܠܢ ܝܘܠܦܢܐ، ܟܬܠܢ ܕܣܘܒܐ ܕܝܥܠܝܡܘܬܐ، ܝܥܢܝ ܐܘ ܛܥܢܐ ܕܢ ܕܫܪܠܗ ܓܠܒܐ ܝܘ ܘܐ ܦܠܚ̈ܐ ܟܕ ܟܘܕܥܝܢܐ ܟܢܐ ܩܣܢ ܐܫܡܘܢܐ. ܗܪ ܟܣܢ ܩܚܬܐ ܡܛܝܢܐ ܠܒܠܝܟ ܘܕܟܬܠܢ ܗܕܡܘܬܐ ܘܕܟܬܠܢ ܣܢܐ ܒܥܝܢܝ ܙܒܢܐ ܩܪܝܬܐ ܣܢܐ ܠܟܠܟܘ، ܕܗܘܝܬܘ ܣܢܘܕ̈ܐ، ܠܐܢ ܐܕ ܫܬܐ ܕܝܠܢܘܝܬ ܟܣܝܡܝܢܐ ܐ ܦܠܚܢ̈ܐ ܕܢ 40 ܫܢ̈ܐ، ܟܬܠܢ ܦܠܚܢ̈ܐ ܪܒܐ ܒܩܡܘܬܝܢܐ، ܟܕ ܒܠܟܐ ܫܡܥܝܬܘ ܣܬܢܐ ܐܕܝܘܡ ܗܢܐ ܐܘ ܫܘܪܝܐ ܝܘ، ܐܠܐ ܟܬܠܢ ܬܚܪܙܬܐ ܡܠܝܬܐ ܐܝ ܫܬܐ ܟܡܠܬܐ، ܦܠܚܢ̈ܐ ܩܘܝ̈ܐ، ܕܟܬܢܐ ܡܘܬܪ̈ܢܐ ܠܝ ܡܕܝܢܬܐ ܘܠܘ ܥܡܐ ܕܢ ܓܘܢܝܐ ܒܒܪܝܬܐ ܟܠܣܬܐ. ܚܕ ܡܐ ܡܬܠܢܝ ܟܘܕܥܢܐ ܗܪ ܟܐ ܡܬܟܪܢܐ ܠܗ، ܟܬܠܢ ܐܘܠܢܐ ܩܐ ܡܟܬܒ ܙܒܢܐ ܕܘ ܚܘܕܪܐ ܕܢ، ܓܕܘܝܠܢ ܡܙܠܐ ܛܘܝܠܐ ܠܛܘܪ ܥܒܕܝܢ، ܓܘ ܟܘܪܚܝܢܐ ܐ ܩܪܝܘܬܐ، ܐ ܕܝܪܐ، ܐ ܥܕܬܘܬܐ، ܛܘܪ ܥܒܕܝܢ ܟܠܗ، ܘܓܕܗܘܝܠܢ ܣܢܐ ܥܝܢܝ ܙܒܢܐ ܣܬܢܐ ܒܚܪܝܬܐ، ܒ1 ܢܝܣܢ ܓܣܝܡܝܢܐ ܓܡܥܝܕܝܢܐ ܠܗ ܫܗܪܐ، ܒܩܪܝܬܐ ܕܐܢܚ ܠܡܪܝ ܩܘܪܝܩܘܣ. ܗܢܐ ܣܬܐ ܦܠܚܢܐ ܟܡܪܐ ܡܟܬܒ ܙܒܢܐ ܕܘ ܚܘܕܪܐ. ܠܐ ܟܘܒܥܢܐ ܡܪܚܢܐ ܐܘ ܡܡܠܠܐ، ܟܕ ܡܪܠܝ ܟܬܠܢ ܓܠܒܐ ܦܠܚܢ̈ܐ، ܒܣ ܟܠܙܡ ܗܘܝܬܘ ܒܢܝ̈ ܣܘܪܝܐ ܥܡܝܢܐ ܬܚܩܒܝܬܘ ܠܢ، ܘܠܐ ܓܘܪܫܝܬܘ ܪܘܚܝܟܘ ܠܚܕ ܡܘܬܥܒܐ ܠܬܝܘ ܓܠܒܐ، ܟܠ ܚܕ ܐܫܡܐ ܐܫܡܐ، ܟܬܘܐ ܡܕܐ ܪܒܐ ܝܢܐ ܩܕ ܩܘܕܪܢܐ ܣܝܡܝܢܐ ܥܡ ܚܕܕ̈ܐ. ܐܘ ܚܣܬܐ ܟܡܢܐ، ܘܠܐ ܠܝܕܢ ܡܠܝܐ ܝܘ، ܠܐ ܟܡܪܚܢܝ ܡܠܬܐ، ܛܠܒܢܢܟܘ ܒܫܡܐ ܕܘ ܚܘܕܪܐ ܢܩܠܚ ܠܗ ܬܐ ܝܘܡܐ ܒܣܝܡܐ ܘܦܨܝܚܐ ܝܢܐ ܥܠܡܐ ܠܗ ܕܘ ܚܒܪܐ ܕܢ ܚܒܪܐ ܥܒܘܕ ܝܪ ܙܝܬܘܢ. ܬܘܕܝ ܣܓܝ. Okay، ܡܠܦܢܐ ܢܥܘܡ ܦܐܝܩ، ܐܫܢܐ، ܗܝ ܟܬܒܐ ܠܢ video ܒܚܒܝܢܐ ܠܟܘ ܒܫܪܠܗ، video ܕܪܘܥܐ ܕܫܥܬܐ. ܚܙܐ ܠܝ ܫܡܘ ܙܒܢܐ ܥܝܩ، ܪܘܥܐ ܕܫܥܬܐ ܪܒܝܚܘܬܐ ܝܥܢܝ، ܘܚܕ ܟܠ ܕܪܒܐ ܕܪܚܘܩܐ، ܟܘܕܥܝܢܐ ܟܝܬܘ ܗܘܐ ܐܬܝܬܐ ܝܘ ܕܪܟܐ، ܡܟܪܝܢܐ ܫܡܘ. ܒܣ ܐܘ video ܟܒܚܘ ܚܙܘܬ ܠܗ ܒܝܕ ܐܦܝܕܝ، ܬܡܐ ܟܒܚܘ ܚܙܘܬ ܠܗ ܐܝܕܪ ܡܘܫܓܝܠܢ ܥܠ ܦܠܚܢܐ ܢܥܘܡ ܦܐܝܩ. ܟܪܝܘ ܗܢܝ ܬܪܝ ܡܬܠ̈ܐ ܝܥܢܝ ܕܘ ܡܠܦܢܐ ܘܟܝܬܘ ܓܠܒܐ ܡܬܠ̈ܐ ܣܬܐ، ܠܐ ܟܕܟܪܢܐ، ܠܐ ܟܥܒܪܢܐ ܒܝ ܓܠܒܐ. ܡܚܟܝܢܐ ܚܕܪܐ ܕܢܥܘܡ ܦܐܝܩ ܫܡܘ، لأنه ܓܘ ܕܘ ܟܬܒܐ ܕܡܘܦܩܠܢ ܥܘܕܐ ܟܬܒܝܬ̈ܐ original ܢܥܘܡ ܦܐܝܩ ܝܢܐ. ܠܐ ܟܘܒܥܢ ܐܘܢܐ ܕܥܒܪܢܐ ܒܝ، ܐܫܡܘ ܥܒܪܢܐ ܒܝ ܠܐ ܓܠܒܐ، ܒܣ ܠܐ ܒܥܘܡܩܐ. Okay، ܡܢ ܟܘܕܥܝܢܐ ܗܘܐ ܗܘܠ ܐܕܝܘܡ ܥܠ ܢܥܘܡ ܦܐܝܩ. ܡܘ ܝܘܡܐ ܕܡܚܣܐ ܡܠܦܢܐ ܢܥܘܡ ܦܐܝܩ، ܗܘܠ ܐܕܝܘܡ ܟܬܒܐ ܠܢ ܡܒܘܥܐ ܚܕ ܟܬܒܐ ܐܫܡܗ ذكرى وتخليد، ܡܘܪܕ ܟܩܐ 1936 ܡܘܦܩ ܗܘܐ ܠܗ، ܘܟܬܒܢܐ ܕܟܚܙܘܬ ܠܗ ܗܪ ܟܐ ܣܪܛܝܠܗ، ܢܥܘܡ ܦܐܝܩ، ذكرى وتخليد. ܘܡܐܢܐ ܡܝܬ ܟܠܢܐ ܩܐ ܡܒܘܥܐ، ܝܥܢܝ ܐܘ ܚܕ ܡܫܪܬ ܗܘܐ ܢܥܘܡ ܦܐܝܩ ܐܡܪ ܟܬܠܝ ܟܬܒܐ خلص ܠܐ ܟܠܙܡ ܟܬܠܢ. حتى سيدنا ܚܣܝܘ ܓܝܘܪܓ ܡܫܓܝܠܝ ܥܡܗ تليفون، ܚܙܐ ܠܗ ܟܝܬ ܣܢܝܩܘܬܐ ܟܡܒܥܛܢܐ ܥܠ ܢܥܘܡ ܦܐܝܩ. ܡܕܠܗ ܦܣܩܘܢܐ ܐܡܪ ܛܘܒܥܢܐ ܟܬܒܢܐ ܡܚܕܬܐ. ܠܐ ܡܢܦܠܐ ܠܝ ܟܬܒܢܐ ܡܕܐ. لأنه ܩܕ ܚܙܘܬܘ ܒܘ ܟܬܒܐ ܕܡܘܦܩܠܝ ܥܘܕܐ، ܟܬܠܢ ܓܕܘ ܥܘܕܐ chance ܕܡܛܝܢܐ ܠܟܬܒܝܬ̈ܐ original ܢܥܘܡ ܦܐܝܩ ܟܝܒܝ ܕܘܡܢܐ 90% ܡܢܗ. ܘܚܙܐ ܠܝ ܒܟܬܒܝܬ̈ܐ ܕܝܗ إنه ܐܘ ܟܬܒܐ ܕܡܘܪܕ ܟܩܐ، ܝܥܢܝ ܐܫܬܐ ܫܢ̈ܐ ܒܬܪ ܡܕ ܡܚܣܐ ܡܠܦܢܐ، ܟܝܬ ܫܚܠܦܐ ܒܟܬܝܘܬܐ ܕܡܠܦܘܢܐ ܢܥܘܡ، ܘܕܡܘܪܐ ܐܬܫܩܐ ܕܟܬܝܒܝ ܠܗ ܒܫܡܐ ܕܢܥܘܡ. ܟܬܒ ܠܝ ܫܡܐ ܒܟܬܒܐ ܥܠܝܗ. ܒܬܪ ܐܝܫܪܐ ܕ2000، ܡܠܦܘܢܐ ܐܦܪܝܡ ܫܦܝܪܐ ܡܘܦܩ ܠܗ ܟܬܒܐ، ܟܘܕ ܟܚܘܙܘܬܘ ܐܝ ܨܘܪܬܐ ܕܢܥܘܡ ܦܐܝܩ ܝܘܐ ܥܠܗ. ܐܠܐ ܠܐ ܬܝܘ ܢܥܘܡ ܦܐܝܩ ܒܓܘܗ. ܩܝܘ؟ ܟܘܣܘܝܘ analyse، تحليل، ܦܘܚܘܡܐ ܡܝ ܡܘܪܐ ܐܬܫܩܐ ܘܟܥܒܪ ܫܡܐ ܠܦܪܝܕ ܢܙܗܐ ܘܟܐܡܪ ܗܢܐ ܝܘ ܢܥܘܡ ܦܐܝܩ. ܡܝܕܐ ܡܫܚܠܦܐ ܡܟܬܒܐ ܕܡܝܩܡ ܠܐ ܡܚܬ ܠܗ. ܥܡ ܟܠ ܐܝܩܪܐ ܟܬܒܐ ܛܒܐ ܝܘ، ܒܣ ܠܝܬ ܗܘܐ ܡܝܕܐ ܟܬܝܒܬܐ ܚܕܬܐ. ܟܬܒܐ ܕܬܠܬܐ ܟܬܝܘ ܝܨܝܦܐ، ܘܡܚܬ ܠܝ ܗܪܟܐ، ܘܫܡܐ ܥܣܩܐ ܝܘ ܚܕ ܟܡܛܐ ܠܗ ܒܫܘܠܢ، ܗܠ ܕܡܛܝ ܠܝ ܗܘܝ ܠܝ ܥܣܩܘܬܐ. ܢܦܩ ܒܟܪܚܘܬܐ ܕܝܪܒܟܪ، ܒܫܢܬܐ 2011، ܘܟܬܒܢܐ ܫܡܗ ܒܝܬ ܢܗܪܝܢ، ܘܕܠ ܬܚܡܢܐ ܟܬܝܒܐ ܢܥܘܡ ܦܐܝܩ، ܒܬܠܬܐ ܠܫܢ̈ܐ، ܟܘܪܕܝ، ܬܘܪܟܝ ܘܣܘܪܝܝܐ. ܘܟܘܪܕܝ ܡܠܦܘܢܐ ܢܥܘܡ ܦܐܝܩ ܠܐ ܟܬܒ ܠܗ ܓܠܒܐ ܟܘܪܕܝ، ܝܥܢܝ ܗܠ ܕܠܩܝܢܐ ܒܣ ܟܪܝܐ ܫܡܐ ܒكوكب مادن ܚܘ ܟܬܒ ܠܗ ܒܟܘܪܕܝܐ، ܒܣ ܒܡܓܠܝܬܐ ܐܚܢܢ ܠܐ ܠܩܝܢܐ ܒܟܘܪܕܝܐ. ܐܠܐ ܬܘܪܟܝ ܟܬ ܠܗ ܓܠܒܐ، ܘܒܟܬܒܢܐ ܡܫܪܟ ܠܗ ܐܝܒܗ ܚܘܪܝܐ ܓܒܪܝܠ ܐܟܝܘܙ ܕܡܪܕܐ، ܗܝ ܟܬܒ ܠܗ ܐܘ ܬܘܪܟܝ ܘܐܘ ܣܘܪܝܝܐ، ܡܠܦܘܢܐ ܐܠܝܐ ܕܪܐ ܡܘ ܣܘܝܕ ܟܬܝܒܝ ܠܗ. ܗܪܟܐ ܒܣ ܒܚܬ ܠܝ ܕܘ ܣܘܪܝܝܐ، ܟܘܕ ܟܚܘܙܘܬܘ 123 ܘܪܩܐ، ܟܬܝܒܬܐ ܕܢܥܘܡ ܦܐܝܩ ܕܘ ܣܘܪܝܝܐ، ܢܩܠܢܗ ܡܝ ܡܓܠܬܐ ܕܒܝܬ ܢܗܪܝܢ، طبيعي ܒܟܬܒܐ. ܝܥܢܝ ܗܪܟܐ أول نقل 2011، ܬܡܠܝ، 1903، 2011، أول نقل، ܟܡܦܪܙ ܡܝܕܐ original ܡܠܦܘܢܐ ܢܥܘܡ ܦܐܝܩ. ܐܘܟܝ. ܡܚܟܢ ܚܘܫܡܐ على ܒܘ ܚܘܢܝܕܝ. ܟܡܫܒܗܢܐ ܪܘܚܝ ܐܢܐ ܟܘܕ ܬܢܝ ܟܚܦܪܝ ܐܢܐ ܐܬܪ̈ܐ ܕܝܪܡܐ. ܬܘܕܝ ܣܓܝ ܠFacebook، ܬܘܕܝ ܣܓܝ ܠYouTube، ܒܫܘܪܐ ܕܠܘܢܐ ܐܗܢܢܝ، ܝܥܢܝ ܐܘܪܚܢܝ، ܐܕܝܘܡ ܒܚܝܠܝ ܟܡܛܢܐ ܠܗ ܡܕܢܢܝ. مثلا، ܝܥܢܝ ܬܠܬܐ، ܟܐܬܝ ܠܒܝܢ ܫܡܐ. ܡܢ ܟܕܘܡܪ ܗܬܐ ܟܬܠܗ ܡܝܕܐ ܐܣܘܪܐ ܥܡ ܢܥܘܡ ܦܐܝܩ؟ ܝܐ؟ ܕܘܡܢܘܟܘ ܡܢ ܝܣܬܐ، ܡܥܕܪ ܠܝ، ܬܘܕܝ ܠܝ ܟܐܬܝ. ܐܝ ܟܐܬܝ ܗܢܐ ܐܘ ܓܕܘܝܐ، ܗܢܐ ܫܡܗ ܐܠܝܣ ܦܠܚ، ܐܘ ܐܒܪܐ ܕܘܚܘܢܐ ܕܢܥܘܡ ܦܐܝܩ ܝܘ. ܗܢܐ ܐܘ ܓܕܝܕܝܐ. ܐܝ ܣܪܛܬܐ ܡܝ ܡܓܠܬܐ ܫܡܐ ܠܫܢܐ ܕܐܘܡܬܐ ܡܝ ܕܘܠܢ. ܘܟܝܬܘ ܡܝܡܪܘܣܬܐ ܟܠܗ ܘܚܕ ܟܘܕܐ ܣܘܪܝܝܐ ܟܠܗ ܟܬܝܒܐ ܗܪܟܐ. ܐܝܢܐ ܩܕ ܡܙܘܓܝ ܡܦܩܐ ܐܝ ܣܪܛܬܐ ܘܟܝܬܘ ܩܫܝܫܐ ܫܡܘܐܝܠ ܒܪܨܘܡܝ ܟܘܡܢܐ ܫܡܗ. ܟܬܒ ܠܗ ܡܝܡܪܐ، ܟܐܡܪ ܦܨܝܚܝܢܐ ܓܠܒܐ ܡܘܟܠܝ ܠܝܕܘܟ، ܐܠܐ ܚܙܝܢܐ ܓܠܒܐ ܒܬܪ ܬܪܝ ܫܒ̈ܐ ܡܘܟܠܝ ܠܝܕܘܟ ܡܚܣܐ ܥܡܘܟ ܢܥܘܡ ܦܐܝܩ. ܟܬܝܒܐ ܝܘ ܚܕ، تقريبا ܟܬܝܒܐ ܝܘ. ܡܢ ܡܥܕܪ ܠܝ ܟܐܬܝ، ܗܢܐ ܓܒܢܐ ܡܝܕܢܐ. ܗܝ ܠܝܬܠܗ ܡܢ ܡܝܕܘܢܢܝ. ܐܚܢܢ ܐܘܢ ܡܫܝܠܝ ܐܠܗ، ܘܡܫܝܠܗ ܟܡܐ ܨܘܪ̈ܬܐ ܐܚܪ̈ܢܐ ܕܝܡܐ ܘܗܝ ܢܥܡܬܐ ܥܡ ܒܒܐ، ܢܦܝܩܐ ܝܘܐ ܨܘܪܐ ܬܢܝ ܒܡܓܠܬܐ ܕالجامعة السريانية، ܚܬܢܝܘܬܐ ܣܘܪܝܝܬܐ. ܒܬܪ ܟܡܐ ܝܘܡܐ ܡܫܝܠܗ ܘܡܢܗ ܡܢ ܟܡܐ ܝܡܟ، ܡܘܩܕܘܟ ܡܩܕ ܟܬܠܗ، ܝܥܢܝ ܘܚܕ تقريبا. ܘܡܘܠܐ ܠܝܘ ܠܐ ܕܡܝܟܘ. إنه ܐܬ ܡܕܟܪܢܐ ܕܝܣܐ ܝܣܝܩܝ ܓܒܐ ܘܝܥܢܝ ܓܠܒܐ ܗܘܝ émotionnel، ܝܥܢܝ ܪܘܚܫܢܝܬܐ، ܡܘܠܐ ܕܡܝܟܘ ܠܝܘ ܟܡܝܠܐ. ܡܢ ܟܘ ܒܥܢܐ ܡܚܘܝܢ ܚܘܪ، ܐܝ ܣܪܛܐ ܕܟܬܒܐ ܠܢ ܗܬܐ ܝܘ، ܘܡܢ ܚܘܪ ܓܒܟ ܡܘ ܟܬܟܘ ܡܝܕܘܢܐ ܥܬܩܟܝܐ ܒܥܝܬܘ ܒܩܒܘ ܒܟܫܛܝ ܘܒܗܢܐ، ܡܫܝܢܐ ܝܘ. ܚܙܝܐ ܐܝ ܣܪܛܬܐ ܗܘܚܐ ܝܠܗ. ܠܐ ܡܚܬܘܠܝ، ܒܣ ܟܬܠܢ ܝܘ ܢܕܦܬܐ. ܐܝ ܣܪܛܐ ܕܘܟܠܝܠܐ ܕܘ ܓܕܐ ܘܕܝ ܩܫܬܐ. ܡܫܝܠܐ ܠܝ. ܘܡܫܝܠܐ ܠܝ ܣܪܛܬܐ. ܐܝ ܣܪܛܬܐ، ܩܕ ܚܙܘܬܘ ܕܘܡܐ ܕܐܝܩܪܬܐ ܝܥܢܝ ܗܬܐ. ܗܪܟܐ ܐܘ ܫܘܐܠܐ ܕܘ ܫܡܐ ܓܒܝ ܫܘܐܠܐ ܝܘ إنه ܢܥܘܡܝ ܘܠܐ ܝܥܩܘܒܝ ܝܘ. ܟܕ ܥܘܬ ܠܗ ܟܠܝܟܘ ܢܥܘܡ ܒܪ ܐܠܝܣ ܒܪ ܝܥܩܘܒ ܦܠܚ. ܡܬܝܩܢܐ ܝܥܩܘܒܝ ܝܘ، ܩܛܪܐ ܕܟܬܠܝ ܐܢܐ ܒܣ ܗܪܟܐ ܝܘ ܗܢܐ ܝܘ. ܐܝܢܐ ܩܕ ܡܚܣܐ ܗܢܐ 1917، ܟܘܟܘܬܒ ܢܥܘܡ ܦܐܝܩ ܡܚܣܐ ܥܡܝܢܐ ܝܥܩܘܒ. ܟܐܡܪ ܥܠܢ ܡܚܣܐ ܟܐܡܪ ܥܡܝ ܝܘ. ܐܢܐ ܩܘܫܝ ܐܘܠܐ ܗܠ ܟܘܐ ܐܘ ܒܒܐ ܡܚܕ ܡܫܡܗ ܕܪܘܚܐ ܘܐܒܪܝܕܐ ܠܬܝܘ منطقة، ܝܥܢܝ ܟܘ ܕܢܐ. ܒܣ ܟܘܐ ܬܘܐ ܥܡܘ ܪܚܘܩܘ ܣܬܐ، ܝܥܢܝ ܗܢܘ ܚܙܝܐ ܫܘܠܐ، ܝܥܢܝ ܚܙܝܐ ܟܘ ܟܠܝܐ ܢܪ ܟܫܡܘܫ ܟܝܬܘ ܫܘܠܐ ܥܠܗ، ܒܣ ܟܡܬܝܩܢ ܠܗ ܝܥܩܘܒ ܝܘ ܓܕܘ، ܝܥܢܝ ܢܘ ܟܬܝܒܐ ܟܬܝܒܘܬܐ ܓܠܒܐ ܚܪܢܐ. ܐܘܟܝ، ܐܝ ܨܪܬܬܐ، ܗܢܘ ܐܘ ܐܚܘܢܘ ܝܘ، ܫܡܗ ܬܘܡܐ ܝܘ، ܗܢܘ ܐܠܝܣ ܡܓܪܝܠܝ ܥܠܗ ܝܘ، ܘܗܢܘ ܠܛܦܝ ܘܐܚܘܢܐ ܕܝܘ ܚܪܢܐ. ܟܬܠܢ ܝܘ ܪܒ ܗܘܟܐ. ܐܘ ܬܘܡܐ ܐܝܢܐ ܩܕ ܡܚܣܢ ܗܝܐ ܡܘ ܒܒܐ ܕܢܥܘܡ، ܗܝܐ ܗܘܝ ܠܗ ܡܘܪܐ ܕܢܥܘܡ ܦܐܝܩ. ܗܘܟܐ ܟܬܝܒܐ ܝܘ ܒܒܐ ܒܝܬ ܫܪܝܬܐ ܕܢܥܘܡ ܦܐܝܩ. ܘܟܝܬܘ ܢܥܘܡ ܦܠܚ ܗܪ ܟܚܘܙܘܬܘ. ܓܠܒܐ ܣܡܐ ܦܘܪܕܘ ܐܝܢܐ ܩܕ ܚܘܙܢ ܗܘܐ ܢܥܘܡ ܦܠܚ ܐܘ ܚܪܢܐ، ܡܝ ܗܘܐ ܢܥܘܡ ܦܐܝܩ ܝܘ. ܟܝ ܬܪܝ ܢܥܘܡ ܦܠܚ. ܢܥܘܡ ܦܐܝܩ ܦܠܚ، ܟܘܕܥܝܢܐ ܠܗ، ܘܢܥܘܡ ܦܠܚ ܐܘ ܐܒܪ ܕܘ ܥܡܘ. ܗܢܘ ܣܬܐ ܚܕ ܟܫܝܪܐ ܗܘܐ، ܒܘ ܙܘܝܕܐ ܒܫܘܬܐܣܐ ܕܬܐܘܡܝܡ ܣܡܟܬ ܚܦܝܛܐ ܗܘܐ. ܗܟܐ ܠܐ ܨܪܬܐ، ܫܒܩܘܢ. ܚܙܝܐ ܗܪ ܟܡ ܩܢܐ ܕܦܬܐ ܝܘ، ܐܝ ܨܪܬܐ ܕܘ ܙܘܘܓܐ، original ܡܫܝܥ ܠܗ ܠܝܘ scan ܘܡܛܝܘ ܠܢ. ܘܗܬܐ ܨܪܬܐ ܚܪܬܐ ܕܝܣܐ ܕܘ ܐܚܘܢܘ ܡܠܦܘܢ، ܕܘ ܐܚܘܢܘ ܢܥܘܡ ܦܐܝܩ، ܘܝܐ ܩܪܬܝܕܐ ܒܕܝܪܒܟܪ ܗܫ. ܗܬܐ ܚܕ ܡܢܕܝ 1948، ܗܬܐ ܐܝܐ ܡܘܕܝ ܟܬܝܘ، ܫܡܐ ܫܡܝܪܡ ܝܘ. ܡܫܝܥܘ ܠܝ ܐܠܗ ܡܢܘ ܚܙܝ ܟܠܐ ܐܝ ܡܚܪܟܐ ܘܟܠܐ ܓܕܟ، ܟܢܐ ܒܡܓܠܬܐ، ܝܥܢܝ ܗܬܐ ܡܝܕܘܠܝ ܡܓܠܬܐ ܟܘܡܢܐ ܢܝܘ ܒܝܬ ܢܗܪܝܢ ܗܘܐ، ܕܠܘ ܝܢܘ ܦܘܕܘ. ܒܬܪ ܡܝ ܒܝܬ ܢܗܪܝܢ ܗܘܝܐ ܢܝܘ ܒܝܬ ܢܗܪܝܢ. ܐܕܝܘܡ ܗܬܐ ܫܡܝܪܡ، ܗܫ ܒܚܝܐ ܝܘ، ܘܗܬܐ ܟܬܝܘ ܚܕ ܟܚܘܙܘܬܘ. ܕܘܬܝܢܐ ܫܡܘ ܒܠܝܐ ܩܪܬܐ ܟܘܡܢܘ ܓܠܒܐ، ܝܥܢܝ، ܝܨܝܦܘ ܝܠܗ ܚܘ interessant، ܝܥܢܝ ܚܘܙܘܬܘ ܡܢ ܗܘܝ ܡܢܘ ܫܢܝ. ܝܐ؟ ܢܥܘܡ ܦܐܝܩ ܓܘܪ ܗܘܐ ܥܡ ܠܘܣܝ ܚܕܪܫܐ، ܡܘ ܥܡܝܕܢܐ، ܩܘܪܝܩܘܣ ܚܕܪܫܐ، ܚܡܡܫܐ ܕܣܘܢܐ ܕܝ ܡܕܪܫܬܐ ܕܣܘܪܝܝܐ ܕܐܘܡܝܕ ܗܘܐ، ܘܢܥܘܡ ܦܐܝܩ ܬܠܡܝܕܐ ܗܘܐ ܬܡܐ ܒܡܕܪܫܬܐ ܝܘ. ܟܘܡܫܓܠܢܐ 1881 ܘܚܡܝܕܐ. ܗܘܠܗ ܬܪܝ ܐܒܢܘܬܐ، طبعاً ܗܘܠܗ ܟܡܢܘ ܬܪܝ ܐܒܢ̈ܐ ܘܒܪܬܐ ܚܪܬܐ ܡܝܬܝ ܗܘܐ ܒܥܡܪܐ ܢܗܝܡܘ، ܒܣ ܗܢܝ ܕܦܝܫܝ، ܟܚܘܙܘܬܘ ܗܪܟܐ ܫܡܘܢܐ ܣܕܝܐ ܘܦܢܝ، سيدة وفهيمة ܝܘ ܫܡܝܐ. ܒܣ ܗܘܟܐ ܟܬܝܒܝ ܒܘ ܐܢܓܠܝܙܝ، ܟܐ ܦܘܕܘ، ܟܐ ܠܟܘܢܘ ܡܢ، ܒܣ ܗܢܝ ܫܡܝܐ. ܐܝ سيدة ܓܘܝܪܘ بشار بويجي، ܘܐܝ فهيمة ܓܘܝܪܘ حنا اسطنبول. ܗܫ ܡܘ ܥܡܝܕܢܐ، اسطنبولي. ܐܝ ܚܣܪܐ ܕܝ سيدة ܗܘܠܗ ܗܪܟܐ ܒܪܬܐ ܫܡܐ ܠܘܣܝ، لوسيا، ܒܫܡܐ ܕܝܗ ܡܝܕܐ ܡܚܬܠܗ. ܘܗܘܝܠܗ ܗܪܟܐ ܒܪܬܐ ܫܡܐ ܐܝܒܠܝܢ، ܘܗܘܠܗ ܗܘܐ ܐܒܪܘ ܡܚܬܠܗ ܫܡܗ ܗܢܪܝ ܒܘܝܓܝ. ܡܚܟܝܢܘ ܚܕ ܩܨܬ ܬܫܥܝܬܐ ܘܚܕ ܚܕ ܡܢ ܟܠܘܩܐ ܒܘ internet، ܚܕ ܡܢܕܝ ܟܒܥܛܢܘ ܚܕ ܟܠܘܩܐ ܒܡܝܕܐ. ܚܕ ܝܘܡܐ ܟܠܘܩܝܢܘ ܐܘ ܓܒܪܐ ܗܢܘ، ܘܠܬܝ ܗܢܘ ܟܘܡܢܘ ܐܘ ܚܬܢܝܕܐ، ܝܥܢܝ ܐܘ ܓܒܪܐ ܕܝ ܒܪܬܐ ܕܠܘܣܝ، ܟܘ ܟܘܬܒ ܒܘ internet، ܟܘܡܪ، ܚܡܘܬܝ ܟܘ ܟܪܟܘ ܥܠ ܨܘܪܬܐ ܕܘ ܐܚܘܢܝܕܐ، ܩܛܠ ܗܘܐ ܒܩܪܒܐ ܕܐܠܡܢܝܐ 1945. طبعاً ܗܬܐ ܨܘܪܬܐ ܝܘ، ܠܟ ܡܚܘܝ ܗܘܐ ܕܪܟܐ، ܟܬܠܢ ܝܘ ܪܒܛܢܐ ܒܬܘ. ܗܢܘ ܩܛܠ ܗܘܐ ܗܪܟܐ ܒܐܠܡܢܝܐ ܒܩܪܒܐ، ܥܡ ܕܚܫܘܬܐ ܕܐܡܪܝܟܐ، ܘܟܠܐ ܩܒܝܪܐ ܒܟܡܒܪܝܕܓ. ܗܬܐ ܝܘ ܐܝ ܠܘܣܝ، ܘܗܬܐ ܝܘ ܐܝ ܐܝܒܠܝܢ، ܗܫ ܒܚܝܐ ܝܢܐ، ܪܒܐ ܝܢܐ ܒܥܡܪܐ. ܥܡ ܟܠ ܚܒܘܠ ܡܩܕ ܡܓܪܒ ܠܝ ܕܡܛܝܢ ܠܗ ܠܐ ܦܬܚ ܠܗ ܬܪܬܐ. ܡܚܟܝܢܘ ܚܘ ܬܫܥܝܬܐ ܕܘ ܐܒܪܘ ܦܛܪܝܬܣܝܐ، ܟܬܝܘ ܐܝ ܒܪܬܐ ܕܠܘܣܝܐ، ܟܬܝܘ ܐܝ ܒܪܬܐ ܕܝ سيدة. ܫܡܗ ܓܪܝܦܝܬ ܒܝܢܟܘ. ܗܢܘ ܫܡܗ ܝܘ. ܠܩܝܢܘ ܐܝܒܗ ܒܘ internet ܟܘܡܫܝܐ ܒܕܘܟܬܐ ܟܘܡܪ ܟܬܒܘ ܠܝ ܫܡܗ ܕܘ ܓܕܝ، ܢܥܘܡ ܦܐܝܩ ܒܘ ܥܪܒܝ. ܟܘܒܥܢܘ ܣܡܠܘ تاتو ܗܪܟܐ ܥܠ ܐܝܕܝ. ܢܩܕ ܩܪܐ ܠܝ ܚܘ ܡܢܐ أكيد ܢܥܘܡ ܦܐܝܩ ܒܘ ܩܒܪܐ ܟܘܪܡܫ. لأنه ܣܘܪܝܝܐ ܓܒܐ ܡܩܕܫܘ. ܡܩܕ ܡܓܪܒ ܠܝ ܒܫܘܠܐ ܐܙܐ ܒܠܟܐ ܬܪܝ ܫܢ̈ܐ ܟܘܬܒܢܘ ܠܟ ܡܛܥܪ، ܗܘܠ ܢܩܐ ܡܛܥܪ ܠܗ. ܐܡܪ ܡܟ ܒܥܬ ܠܘܟ ܡܢܝ؟ ܘܡܢܘ ܝܘ ܗܝܩܘܝܢ ܕܚܙܝܢܘ ܓܕܘܟ. ܝܥܢܝ ܡܢ ܟܘ ܒܥܢܐ ܡܢܘܟ، ܐܘ ܐܡܪ، ܡܐܝܟܐ ܚܙܐ ܠܘܟ ܠܝ؟ ܐܡܪܢܘ ܚܙܐ ܠܝ ܠܘܟ ܒܘ internet. ܘܗܡ ܦܢܐ ܠܗ ܝܥܢܝ. ܐܝ ܚܕ ܨܦܚܐ ܚܪܬܐ ܕܚܢܐ ܐܣܛܢܒܘܠܝ ܘܕܝ ܦܗܝܡܐ، ܗܘܠܗ ܬܪܝ ܒܢܘܬܐ، ܐܝ ܓܝܢ، ܓܒܝܪܘ ܚܫܡܗ ܠܘܣܐܕܐ، ܝܥܢܝ ܐܕܝܘܡ ܐܫܡܗ ܓܝܢ ܠܘܣܐܕܐ، ܒܚܝܐ ܝܠܗ ܬܡܐ ܥܡܝܕܢ، ܟܐܡܪܢܘ ܡܟܣܝܟܢܝ ܝܘ ܚܕ ܡܕܐ ܝܘ. ܘܐܝ ܟܪܘܠ ܒܘܝܓܝܢ، ܡܬܠܐ ܚܕ ܟܐܡܪܢܘ ܐܪܡܢܝܐ ܝܘ، ܟܢܝܬ ܒܘܝܓܝܢ. ܘܗܢܝ ܐܝ ܟܪܘܠ ܗܘܝܠܗ ܐܝ ܕܘܢ، ܢܦܩܐ ܥܡܝ ܐܫܡܗ ܠܟܘ ܥܕܢܐ. ܡܘ ܫܚܠܦܝܢܐ ܐܫܡܗ. ܕܘܢ ܣܟܪܠܬܐ ܐܕܝܘܡ ܐܫܡܗ. ܘܐܒܪܘ ܫܡܗ ܓܢ ܒܘܝܓܝܢ، ܘܐܒܪܘ ܡܚܣܐ ܗܘܐ ܒܟܐܒܘ، ܒܥܡܪܘ ܢܥܝܡܘ. ܗܬܐ ܐܝ ܕܘܢ، ܐܝ ܚܝܕܝܬܐ ܡܝܩܪܬܐ ܕܢܥܘܡ ܦܐܝܩ ܦܬܚ ܠܗ ܠܒܐ ܘܣܡ ܠܗ ܐܣܘܪ̈ܐ ܘܡܥܕܪ ܠܗ ܠܝ. ܐܝ ܕܘܡܬܐ ܒܘ ܥܕܪܘܢ ܥܐܕܐ ܗܘܝܘ. ܚܘܬ ܟܚܘܙܘܬ ܠܗ. ܗܪܟܐ ܪܒܬ ܒܠܟܐ ܝܥܢܝ ܪܚܘܩܐ ܕܟܚܘܙ ܠܗ ܛܒܐ. ܗܬܐ ܐܝ ܕܘܢ ܝܘ، ܟܘܝܘ ܒܦܠܘܪܝܕܐ، ܡܝܐܡܝ ܝܘ ܒܝܬܝܕܐ. ܗܪܟܐ ܗܬܐ ܝܘܝܐ ܡܘ ܝܘ، ܛܠܒ ܠܝ ܡܢܗ ܒܬܪ ܡܕ ܢܦܩ ܘܩܬܘ، طبعاً عربي ܠܐ ܟܘܕܐ ܩܘܪܢ، ܒܬܪ ܠܘܙܡ ܕܥܘܬܘ ܣܬܐ حتى ܢܥܘܡ ܦܐܝܩ ܠܐ ܡܫܓܠ ܗܘܐ ܛܘܪܘܝܘ. ܟܬܘܒܘܢܘܝܘ ܕܥܘܐ، ܒܣ ܛܘܪܘܝܘ ܠܐ ܚܙܐ ܠܝ، ܝܥܢܝ ܠܐ ܡܛ ܠܝ ܕܘܟܫܘ ܕܥܘܐ ܛܘܪܘܝܘ. ܡܫܒܗܪ ܗܘܐ ܒܢܘܫ ܕܛܘܪ ܥܒܕܝܢ ܐܢܘ ܒܘܢܘ ܩܨܘ ܗܢܝ ܗܘ ܡܘܪܘ ܠܫܢܘ. ܒܣ ܗܝ ܠܐ ܚܙܐ ܠܝ، ܝܥܢܝ ܠܐ ܩܝܢ ܕܘܟܬܘ ܕܟܘܡܪ ܟܘܕܥܢܐ ܛܘܪܘܝܘ، ܝܥܢܝ ܟܬܘܒܘܢܘܝܘ ܗܘܐ. ܘܒܘ ܬܘܪܟܝ ܡܫܓܘܠܝ ܗܘܐ. ܬܘܪܟܝ ܡܫܓܘܠܝ ܗܘܐ. ܡܘܚܣܐ عربي ܐܠܝ ܓܠܒܐ ܪܚܘܩܐ ܗܘܐ. ܢܦܩ ܘܩܬܘ ܐܡܪܢܘ ܫܝܥܢܘ ܠܟ ܢܘܣܚܘ ܡܢܝ، ܐܡܘ ܐܒܪܚܡܘܢܘ ܓܠܒܐ ܡܫܝܥܬ ܠܝ. ܡܛܝ ܘܩܬܘ، ܒܘܩܬܘ ܘܝܕܝ، ܛܠܒ ܠܝ ܥܘܕܪܘܢܐ ܡܢ ܦܪܨܘܦܐ ܓܠܒܐ، ܟܘܬ ܩܘܪܝܢܘ ܚܒ ܚܒ ܒܬܪ ܟܠ ܣܬܐ. ܒܣ ܦܨܝܚܘܝܢܘ ܣܓܝ ܐܕܝܘܡ ܕܟܬܝܘ ܓܒܝܢܐ ܗܪܟܐ ܘܐܬܝ ܕܝܠܘܢܘܝܬ ܠܝ ܬܚܪܙܬܬܐ، ܡܝܩܪܘ ܡܠܦܘܢܘ ܪܒܘ ܦܪܘܦܣܘܪ ܡܝܟܐܝܠ ܥܒܕܠܠܗ. ܦܨܝܚܘܝܢܘ ܐܕܝܘܡ ܕܡܙܡܪܢܘ ܐܝ ܠܝܢܕܐ ܚܕܝܟܘ طبعاً ܐܝ ܙܡܪܬܐ ܕܘܝܣܒܕܢ ܘܠܐ ܒܣ ܕܘܝܣܒܕܢ، ܒܣܘܪܝܘܬܐ ܝܕܥܬܘ ܝܥܢܝ ܠܝܢܕܐ. ܬܪܝ ܙܡܝܪ̈ܘܬܐ ܐܘܡܪܢܘ ܟܫܡܥܘܬܢ ܠܗ ܒܠܟܐ ܗܝܟ ܠܐ ܫܡܝܥܘܬܢ ܠܗ ܡܩܡ ܡܘܥܕܐ. ܢܥܘܡ ܦܐܝܩ ܢܐ، ܐܠܘ ܚܕܐ ܟܬܝܒܘܬܐ ܕܝ ܡܣܟܪܝ ܗܘܐ. ܚܕܐ ܡܙܡܝܪܘܬܐ ܠܩܝܢܐ ܝܒܐ ܚܘܬ ܡܠܝ ܗܘ ܕܟܚܘܦܪ ܒܝܪܐ ܘܕܝܣܐ. ܐܙܝܢܘ ܠܩܡܫܠܘ، ܐܙܝܢܘ ܣܐ، ܟܪܘܬܐ ܐܢܘ ܟܪܚܡܢܐ ܐܣܘܒܐ. ܟܝܘܬܘܢܐ ܒܫܘܥܐ ܥܡܝܐ، ܥܡܝܐ. ܚܡܢܐ ܗܘܠܐ ܠܝ ܒܟܪ ܡܢܝ، ܟܢܐ ܒܩܡܫܠܘ ܟܠ ܝܘܡ ܒܟܪ، ܝܥܢܝ reel tape، ܬܘܢܒܢ. ܗܢܝ ܚܘܝ ܗܘܐ ܚܠܝܐ ܘܚܝܠܐ ܡܠܝܘ ܢܩܘ ܚܡ ܒܘܪܡܘ ܗܕܝ ܫܡܥܘܬܘ ܗܡ ܟܝܬܒܬܐ. ܟܠ ܚܡܢܝ ܬܠܬܘ ܐܪܒܘ ܚܡܫܘ ܫܘܥܐ ܥܘܪܐ ܗܘܐ ܠܗ. ܘܠܐ ܬܘܐ ܟܬܝܒܐ ܬܡܐ ܕܥܠܗ. ܗܘܐ ܠܝ ܐܪܒܘ ܚܡܫܘ ܡܝ ܗܢ ܟܠ ܝܘܡ ܟܝܬܒ. ܗܢܐ ܡܢܐ ܢܦܝܩܝ ܟܘܪܕܝ ܥܪܒܝ ܢܘ. ܘܗܢܐ ܡܢܐ ܢܦܝܩܝ ܒܝܪܘܠܐ ܒܫܘܠܘ. ܡܬܠܘ، ܠܩܝܢܘ ܒܙܡܪܬܘ ܐܫܡܗ ܬܘܟܘܠ ܐܘܬܘܪܘܝܐ ܐܘ ܬܘܟܘܠ ܣܘܪܝܘܝܐ ܒܬܪ ܗܘܝܘ، ܒܩܘܠܐ ܕܐܒܠܝܢ ܕܐܘܕ. ܠܟܘ ܐܢܐ ܒܚܡܫܝ ܗܘܬܝܘ ܓܪܫܬܘ ܐܝ ܙܡܪܬܬܐ. ܐܝ ܙܡܪܬܬܐ ܗܬܐ ܗܢܐ ܕܟܚܘܙܘܬܘ ܗܪܟܐ ܡܬܠܝ ܡܡܓܠܬܘ ܒܫܢܬܐ 1929، ܟܬܘܐ ܠܗ ܥܝܘܕܘ ܒܐܡܪܝܟܐ، ܐܝܢܐ ܩܕ ܣܝܡܝ ܗܘܐ ܟܢܘܫܝܐ، ܒܩܡܝܬܘ ܩܝܡܝ ܗܘܐ ܘܙܡܪܝ ܗܘܐ. ܡܘܚܣܐ ܒܣ ܡܢ ܐܕܝܘܡ ܠܐ ܬܝܘܡܐ ܕܚܬܘ ܥܠܝܢܐ، ܥܠܘ ܥܡܝܕܢ ܒܘܢܘ ܩܨܘܢܘ، ܩܝܡܝܢܐ ܘܙܡܪܝܢܐ ܥܡ ܚܕܘܕܐ. ܒܠܟܐ ܐܢܐ ܡܢ ܝܩܘܫ ܡܓܚܝܚܝ ܡܢ ܟܘ ܙܡܪܝ ܗܘܐ ܚܕ. ܐܠܘ ܟܚܘܙܘܬܘ ܗܪܟܐ ܬܫܪܘܪܘ ܕܝ ܬܘܬܘ، ܗܘܝܘ ܗܘܐ ܒܢܝܘܝܘܪܟ ܕܝ ܣܥܬܘ ܕܡܕܪܫܘܬܐ ܬܐܘܡܝܡ ܣܡܟܬ، ܟܠܗ ܩܝܡܝ ܘܙܡܪܗ ܬܘܟܘܠ ܐܘܬܘܪܘܝܐ. ܗܢܐ ܟܬܘܬܘ ܗܪܟܐ، ܬܘܟܘܠ ܐܘܬܘܪܘܝܐ، ܘܡܠܦܘܢܘ ܢܥܘܡ ܦܐܝܩ ܚܕܝܪܘ ܗܘܐ ܬܡܐ، ܐܝܢܐ ܩܕ ܙܡܪܝ ܗܘܐ ܠܗ. ܟܘܡܢܘ ܠܝܢܕܐ ܦܩܘܕ، ܩܘܫ ܟܦܘ، ܙܡܪܬܝܕܢ ܠܝܢܕܐ ܚܕܝܟܘ، ܘܚܒܪܘ ܓܘܙܦ ܝܥܩܘܒ ܬܘܕܝ ܣܓܝ ܒܥܘܕܪܘܢܐ ܠܘܟܘܢ. ܒܪܟ ܡܪܝ ܫܡܥ ܥܠܝܟܘܢ. ܡܕܝܘܡ ܕܡܫܪܝܢܘ ܒܘ ܙܡܘܪܐ ܟܒܥܢܘ ܒܣܬܡܘܢ ܟܡܘ ܡܝܠܝ. ܐܕܝܘܡ ܣܦܪܝܬܘ ܡܦܪܓ ܠܝ ܥܠ ܨܘܪ̈ܘܬܐ ܥܬܝܩ̈ܐ ܕܬܡܘܢܝܬ، ܕܬܫܥܝܬ. ܘܒܠܟܐ ܗܬܘ ܣܬܐ ܟܘܓܘܪܠܟܘ ܚܕܘܬܝ، ܐܝܢܐ ܩܕ ܟܘܚܙܝܢܘ ܡܕܐ ܥܬܝܩܐ ܟܘܡܢܘ ܐܘ ܙܒܢܐ ܕܡܩܡ ܒܣܡ ܗܘܐ، ܐܚܝ ܕܡܝܩ ܡܒܣܡ ܬܪܘܝܢܐ ܟܠ ܡܕܐ ܛܒܐ. ܘܟܘܬ ܝܩܪܢܐ ܒܬܪ 10، 15، 20 ܫܢ̈ܐ، ܥܠܝܐ ܘܡܢܘ ܟܕܡܝܢܐ ܥܝܢܝ ܡܕܐ. ܓܠܒܐ ܦܨܝܚܝܬܘܢ ܕܟܬ ܐܬܘ ܐܪܟܐ ܚܕܝܪܐ ܒܡܠܝܘܢܐ ܪܒܐ، ܦܨܝܚܝܬܘܢ ܕܐܬܝܬܘ ܡܐ ܒܪܠܝܢ، ܡܐ ܐܘܓܣܒܘܪܓ، ܡܐ USA، ܡܐ ܗܘܠܢܕܐ، ܡܐ ܕܟܘܬܐ ܡܫܚܠܦܐ، ܘܡܡܛܝܠܝ ܠܒܘܠܝ، ܟܒܢ ܘܟܬܘܢܐ ܠܒܘܠܝܟܘܢ ܣܬܐ. ܚܠܡܘܢܐ ܒܚܣܪܐ، ܐܠܘ ܐܡ ܡܕܘܢܐ ܕܟܬܢܐ ܘܕܨܘܒܐ ܒܪܝܬܘ ܡܢܗ، ܚܘܒܘ ܝܘ، ܐܝܩܘܪܐ ܕܚܕܘܕܐ ܝܘ، ܘܚܒܪܘܬܘ. ܒܫܝܢܐ ܒܫܠܡܐ ܐܬܝܬܘ ܠܒܘܠܝܟܘܢ، ܫܡܥܘ ܒܣܝܡܐ. ܚܝ ܢܚܝܡܐ ܗܘ ܦܬܝܚ ܠܟܘܢ ܒܝܬ ܙܡܘܢ̈ܐ. ܚܝ ܢܚܝܡܐ ܗܘ ܦܬܝܚ ܠܟܘܢ ܒܝܬ ܙܡܘܢ̈ܐ. ܙܠ ܨܒܨܡܘ ܠܟܪܝܗܘܬܟܘܢ ܒܥܘ ܚܘܠܡܘܢ̈ܐ. ܕܐܢܝ ܝܘܡܘܢܘ ܠܘ ܡܘܠܝܬܘܢ ܡܝܘܡܘܢ̈ܐ. ܡܘܢ ܫܘܕܝܬܘܢ، ܡܘܢ ܕܪܘܕܝܬܘܢ ܒܝܬ ܙܗܘܢ̈ܐ. ܐܝܟܘ ܫܘܦܪܢ، ܐܝܟܘ ܥܘܬܪܢ ܘܒܢܝ̈ ܐܘܪܘܡ. ܐܝܟܘ ܫܘܦܪܢ، ܐܝܟܘ ܥܘܬܪܢ ܘܒܢܝ̈ ܐܘܪܘܡ. ܐܝܒܬ ܟܠܗܘܢ ܦܘܫܢܢ ܓܠܝܙܐ ܡܢ ܟܠ ܪܘܡܪܘܡ. ܬܘܢܬ ܟܢܫ ܟܠܢ ܒܥܐ ܟܝܒܢ ܨܘܡܨܘܡ. ܚܝܠܐ ܕܡܪܢ ܕܥܒܕ ܡܝܬܘܬ ܠܢܣܢܘܗܘܡ، ܠܢܣܢܘܗܘܡ، ܠܢܣܢܘܗܘܡ. ܟܬܠܢ ܥܘܕܘ ܐܣܪܟܐ ܚܒܪܘ ܪܚܝܡܘ، ܡܝܩܪܘ ܗܝ ܣܢܐ ܕܟܬܠܗ ܓܠܒܐ ܦܠܚܘܢܐ ܒܙܒܢܐ ܡܫܚܠܦܐ ܕܗܘܝ ܠܗ ܘܗܫ ܐܟܬܝܦ ܝܘ. ܡܝܩܪܘ عبد المسيح ܒܪ ܐܒܪܗܡ ܟܬܝܘ ܐܘ ܟܘܪܬܘܪ ܕܘ وقف ܐܘ ܕܘ Stiftung ܡܪܝ ܐܦܪܝܡ. ܡܝܩܪܘ عبد المسيح، ܟܝܒܘܟ ܕܡܘܕܥܬ ܠܢ ܐܫܡܘ ܥܠ ܐܝ Stiftung ܐܬܐ ܐܘ ܥܠ ܐܘ ܠܠܝܢܘ ܣܢܐ ܐܬܘ ܡܢ ܕܘܪܘ ܗܘܠܟܘ. ܝܐ ܬܘܕܝ ܣܓܝ ܠܓܢ ܐܝ ܦܪܣܬ ܕܩܘܕܪܝܢܐ ܡܫܓܠܝܢܐ ܥܡܐ ܐܕܠܠܝܘ ܐܘܟܐ ܡܡܠܘ ܟܪܝܘ. طبعا، ܣܡܠܢ ܗܪܟܐ، ܣܡܠܝ ܗܪܟܐ ܡܕܪܒܕ ܕܘ ܡܫܬܣܘܢܐ، ܕܘ ܡܫܬܣܬܐ ܕܡܪܝ ܐܦܪܝܡ، دكتور سمير أفرام، ܕܠܩܐ ܕܘܬܐ ܡܫܕܪ ܠܗ ܗܘ ܐܫܠܘ ܡܝܕܐ ܘܬܗܢܝܘܬܐ ܕܝ. ܚܕ ܥܒܘܕ ܣܕ ܡܬܟܪ ܠܗ، ܝܥܢܝ ܥܒܘܕ ܡܘ ܝܘܡܐ ܩܡܘܝܐ ܕܪܟܝ ܗܘܐ ܐܝ Stiftung، ܘܫܘܟܘܢܘ ܗܘ ܗܕܘܡܘ ܬܡܘ ܘܐܟܬܝܦ ܝܘ، ܗܘ ܐܘ ܡܕܒܪܘܢܘ ܝܘܡܘܝܐ ܝܘ. ܟܬܠܢ طبعا ܬܪܝ ܣܥܝܘܬܘ، ܟܝܬܘ ܐܝ ܣܚܬܘ ܡܕܒܪܘܢܝܬܘ، ܟܝܬܘ ܐܝ ܣܚܬܘ ܢܘܛܪܬܘ. ܐܚܢܐ ܒܣܚܬܘ ܢܘܛܪܬܘ ܟܬܠܢ ܟܡܘ ܚܒܪܐ ܥܡ ܚܕܘܕܐ ܝܢܐ. ܒܘܡܐ ܫܘܟܠܢܘ، ܐܚܢܐ ܡܥܘܢ ܠܢ ܐ ܦܪܘܓܬܢܝ ܕܥܒܘܕ ܗܡ ܐ ܟܬܒܝܕܐ ܕܝܢܐ ܩܐ ܕܘ ܣܡܠܗ ܕܥܠ ܕܘ ܡܘܙܝܟ ܣܬܐ، ܘܗܡ ܐܘ ܥܕܘ ܕܘ ܟܬܒܘ ܕܘ ܒܘܚܘܢܐ ܕܣܡܠܗ ܥܕܘ ܥܠ ܢܥܘܡ ܦܐܝܩ ܣܬܐ ܡܥܘܢܝ ܠܢ، ܘܐܢ شاء الله ܒܘ مستقبل غير ܦܪܘܓܬ ܣܬܐ ܕܟܝܬܘ ܚܕܢܝ ܘܡܥܘܢ ܠܢ ܣܬܐ غير ܟܬܘܒܐ ܕܡܪܕܘܬܘܢܘܝܐ ܟܒܝ ܡܬܟܪܢܘ ܘܟܬܘܒܘ ܕܘ ܣܝܦܘ ܕܡܘܦܩ ܠܗ ܕܣܡܠܗ ܐܕܝܬܝܪܢ، ܗܢܝܒܠ ܬܪܘܝܣ، ܦܪܘܦܣܘܪ ܗܢܝܒܠ ܬܪܘܝܣ، ܚܕܘ ܟܬܘܒܐ ܡܥܘܢ ܠܢ، ܚܒܪܘ ܓܢ ܒܣܒܘܥܐ ܣܡܠܗ ܟܬܘܒܐ ܡܥܘܢܝ ܠܢ، ܘܟܬܠܢ ܝܥܢܝ ܚܕ ܟܘܡܪ ܒܫܟܠܬ ܓܠܒܐ، ܟܡܥܬ ܣܝܡܝܢܐ ܡܥܕܪܘܢܘܬܘ ܠܘ ܒܫܟܠ ܡܪܕܘܬܘܢܘܝܘ ܣܬܐ ܘܒܣ، ܗܡ ܗܘܡܢܝܬܝܪ ܢܘܫܘܝܘ، ܘܥܕܘ ܒܘ وضع طبعا ܟܬܝܘ ܐܘ ܐܬܪܘ ܒܣܘܪܝܐ ܒܘܥܪܩ، ܡܥܕܪܘܢܘܬܘ ܓܠܒܐ. ܥܒܘܕ ܗܘ ܠܗ ܟܡܘ ܥܕܕܐ، ܝܥܢܝ تقريبا ܐܘܟܐ ܕܡܝܕܝܢܐ ܠܢ ܡܢܝ 12 ܫܢ̈ܐ ܕܪܟܝ ܗܘܐ ܐܝ ܡܫܬܣܬܘ، ܟܠ ܫܬܘ ܒܝܢ 20 30 ܐܠܦ ܡܥܕܪܘܢܘܬܘ ܟܡܝܒܪܒܙ. طبعا ܟܠܗ ܠܘ ܟܙܢ ܠܗ ܚܕ ܦܪܘܓܐ ܘܒܣ، ܟܡܝܒܪܒܙܝ ܠܓܠܒܐ ܡܕܘܢܐ ܠܓܘܪܢ ܕܛܠܒܐ، ܠܓܘܪܢ ܕܝ ضرورية ܣܬܐ ܕܟܝܬܘ، ܠܓܘܪܢ ܕܘ ܡܝܕܐ ܕܟܢܘܩܨ. ܟܘܕܥܝܢܐ ܐܘ ܥܡܝܕܢ ܓܠܒܐ ܡܚܝܠܘ ܝܘ ܡܝܚܣܪܐ ܕܘ ܝܘܠܦܘܢܘ ܡܟܬܒ ܙܒܢܘܝܘ ܐܘ ܡܪܕܘܬܘܢܘܝܘ، ܠܬܠܢ ܐܘ ܐܥܠܡܘܬܘ ܕܡܢܬ ܟܬܝܘ ܗܪܟܐ ܒܘܪܝܦܝ، ܠܬܠܐ ܓܠܒܐ ܟܬܘܒܐ ܕܟܢܐ ܡܘ ܥܡܝܕܢ ܟܬܝܒܐ، ܚܕ ܡܬܠܘܟ ܕܘ ܟܬܘܒܢܘ ܕܘ ܥܒܘܕ ܕܟܦܘܪܣ ܠܗ، ܐܘ ܕܟܝܫ ܠܡܦܪܣ، ܟܬܟܘ ܗܬܘ ܚܕ ܦܪܘܝܟܬ ܥܡܪܐ، ܩܘܕܪܝܬܘ ܐܘ ܡܟܬܒ ܙܒܢܝܕܢ ܐܘ ܚܕ ܬܠܬܝܡܘ ܚܕ ܠܟܣܝܟܘܢ ܐܘ ܚܕ ܟܪܘܢܘܠܘܓܝ، ܡܘ ܒܕܐܝܐ ܗܘܠ ܐܕܝܘܡܐ، ܟܬܟܘ ܚܕ ܡܝܕܐ ܪܒܬܘ ܓܕܝ ܐܥܠܡܘܬܐ؟ طبعا ܐܘ ܡܝܕܐ ܕܟܡܕ ܒܝܕܟܬܘ ܝܘ ܟܢܘܩܨ ܠܢ ܗܪܟܐ ܠܓܢ ܕܝܠܦܝܢܐ ܐܘ تاريخ ܕܝܕܢ ܐܝ ܡܪܕܘܬܝܕܢ ܚܕ ܐܕܝܘܡܐ ܕܐ دول أقليات ܕܟܝܬܘ ܡܕ دول، ܚܕ ܬܘܪܟ ܗܪܟܐ، ܚܕ ܝܘܢܘܝܐ ܗܪܟܐ، ܟܠ ܚܕ ܟܬܠܗ دولة ܒܬܪܗ. ܩܘܪܢ ܐܘ تاريخ ܕܬܗ ܡܟܬܘܒܐ ܕܐ دولة ܕܬܗ، ܐܚܢܐ ܠܬܠܢ، ܐܚܢܐ ܟܬܠܢ ܥܕܘ ܒܫܘܝܘܬܘ، ܕܘ ܝܘܠܦܘ، ܕܘ ܠܫܘܢܘ، ܫܒܩܘܢܘ ܕܝ ܐܒܢ ܒܫܡܝܘ، ܕܝ ܩܕܝܫܢ ܕܐܠܗܘ، ܐܕܝ ܐܘܟܐ ܕܐ ܡܕܘܢܐ ܥܝܬܘܢܘܝܐ ܟܝܬܘ ܥܒܪܬܘ ܠܓܢ ܐܘ ܠܫܘܢܘ. ܒܠܐ، ܪܚܘܩܐ ܝܢܐ ܐܝܫ ܡܘ ܡܝܕܐ ܗܬ ܕܟܡܕ، ܝܥܢܝ، ܕܩܘܕܪܝܢܐ ܡܠܦܝܢܐ ܐܝ ܡܪܕܘܬܝܕܢ ܘتاريخ ܕܝܕܢ، ܘܡܟܬܒ ܙܒܢܘ، ܐܡ ܕܘܢܢܝ ܠܝܬܘ ܗܢܝ ܦܪܘܓܬ ܠجنوب مستقبل ܟܠܘܙܡ ܣܝܡܝܢܢ، ܒܠܐ ܟܠܘܙܡ طبعا ܐܡ ܕܘܢܢܝ ܟܠܘܙܡ ܡܥܕܪܘܢܘܬܘ. ܐܝܢܐ ܩܕ ܚܙܝܢܐ ܐܝ ܡܥܕܪܘܢܘܬܘ ܕܘ ܥܡܝܕܐ ܢܘܥܕܘ ܐܝ أغلبية ܠܝܟܘ ܟܙܝܘ، ܟܙܝܘ طبعا ܠܐ ܥܝܬܘܬܘ، ܝܘ ܡܕܐ طبيعي ܝܘ ܩܡܝܬܘ ܐܢܝ ܪܟܝܒܝ. ܒܠܐ ܐܢܐ ܩܢܝ ܐܡ ܕܘܢܢܝ ܟܠܘܙܡ ܥܝܬܘܬܘ ܣܝ ܡܝܕܢܐ ܥܠ ܪܘܚܝܐ. ܐܕܝܪܬ ܟܬܠܢ ܕܡܝܕܝ ܡܝܕܢܘ ܥܠ ܪܘܚܝܐ. ܘطبعا ܐܫܘܬܘܣ civil ܣܬܐ، ܟܠܘܙܡ ܬܦܩܝ ܐܘ ܡܝܕܢܘ، ܡܥܘܢܝ ܡܝܕܢܘ. ܐܘ ܡܕܐ ܕܡܬܟܪ ܠܘܟ ܡܪܐ، ܟܕܥܝܢܐ ܡܪܐ طبعا ܪܟܝܒܘ ܚܒܪܐ ܒܘܫ ܙܘܕ، ܡܪܟܘܠܗ ܡܐܫܢܐ ܘܦܬܚܗ أرشيف ܘܣܡܗ ܕܘܟܘܡܢܬܐ ܓܠܒܐ ܣܡܢܗ digital، ܡܚܬܢܗ ܗܢ ܡܢܝ ܒinternet ܗܢ ܠܩܕܝܪܝ. ܒܠܐ ܡܪܐ ܦܪܘܓܐ ܟܕ ܡܠܝ ܕܘܪܘ ܝܘ، ܠܐ ܬܝܘܕ ܠܓܢ ܫܬܐ ܘܬܪܬܐ ܘܬܠܘܬ، ܒܢ ܠܘܦܐ matériel ܕܠܬܡ ܟܬܘܒܐ، ܡܕܘܢܐ ܕaudio، ܡܕܘܢܐ video، ܡܓܠܐ، ܒܠܫܘܢܐ ܡܫܟܠܐ، ܗܢܝ ܟܘܒܥܝܠ ܢܟܠܐ ܓܠܒܐ، ܗܡ ܟܕ ܟܘܡܪ ܕܡܨܦܝܠܢ، ܕܪܙܐ، ܘܕܚܘܙܐ ܐܝܢܢܐ ܐܘ مهم ܩܡܝܬܘ ܣܘܝ ܡܗܢܟ digital، ܘܕܡܚܬܐ ܢܐ ܩܒ ܕܘܟܘܬܘ ܒܕܦܐ ܠܓܢ ܟܠ ܚܕ ܩܘܕܪ ܕܡܘܛܝܠܢ، ܗܢܝ ܐܡ ܕܘܢܐ ܥܬܝܩܐ ܝܢܐ، ܡܢܝ ܕܢܘܦܩ ܟܬܘܒܐ. طبعا ܒܫܓܠܝܐ ܝܢܐ ܥܡ ܟܕ ܣܚܬܘ ܕܡܪܝ ܐܦܪܝܡ، ܒܫܓܠܝܐ ܝܢܐ ܥܡ ܡܫܬܐܣܬܘ ܕܡܪܐ، ܡܪܢ ܐܚܢܐ ܩܘܕܪܝܢܐ ܣܝܡܝܢܐ ܐܡ ܕܘܢܢܝ digital ܒܡܥܕܪܘܢܘܬܘ ܕܡܪܝ ܐܦܪܝܡ، ܘܐܘܥܕܘ إن شاء الله ܥܠ ܩܪܝܒܘ ܡܬܐܡܢܝܢܐ ܥܡ ܚܒܪܘ ܬܘܡܣ ܕܟܬܝܘ ܟܕ ܡܠܐ ܥܒܘܕ ܣܬܐ، ܕܟܬܝܘ ܐܘ ܡܘܬܘܪ ܕܡܪܐ، ܩܘܕܪܝܢܐ ܥܘܕܝܢܐ ܥܡ ܚܕܘܕܐ، ܘܕܡܥܘܢܝܢܐ ܠܢ ܒܘܫ ܣܝܘܡܘ ܕܘ digital ܘܕܣܝܡܝܢܐ ܠܗ ܟܕ ܦܪܥܘ ܐܘܥܕܘ ܕܡܪܝ ܐܦܪܝܡ ܒܫܟܠܢܘ. ܐܘܢܘ ܡܕܐ ܕܫܘܠܐ ܕܟܝܬܘ ܒܗܘܢܝ ܗܢܝ ܙܒܢܐ ܝܪܝܟܐ، ܝܥܢܝ ܐܕܝܘܡ ܕܐܚܢܐ ܠܬܠܢ ܫܘܬܘܣܘ ܕܐܕܝܘܡ ܕܝܠܘܢܘܝܘ ܒܣ ܕܟܘܥܒܕ ܥܠ ܐܘ مكتب ܙܒܢܘ ܘܥܠ ܐܝ ܡܪܕܘܬܘ. ܝܥܢܝ ܗܪܟܐ ܟܘܚܙܝܢܐ ܡܚܝܠܘܬܘ ܡܐ ܫܘܬܘܣܐ ܕܢ ܓܘܢܘܝܬ ܡܢܐ ܒܒܪܝܬܘ ܟܠܗ. ܐܕܝܘܡ ܟܠ ܥܡܘ ܟܬܠܗ ܟܕ ܡܠܘܟ ܫܘܬܘܣܐ، ܒܣ ܟܣܝܡܝ ܒܚܘܢܐ ܥܠ ܐܘ مكتب ܙܒܢܘ ܥܠ ܐܘ ܦܪܣܝ ܡܕܘܢܐ ܚܕܬܐ. ܐܚܢܐ ܫܘܬܘܣܐ ܕܢ ܥܡ ܚܒܘܠ ܠܘܟܘܕܢܘ ܥܬܝܪ̈ܐ ܕܘ ܥܡܝܕܢ ܟܡܬ ܟܒܥܐ ܩܘܡܪܐ ܠܗܘܟܐ ܡܕܐ، ܠܐܢ ܟܬܠܢ ܥܬܝܪ̈ܐ ܓܠܒܐ. ܝܐ ܚܘܪ، ܩܡܝܬܘ ܟܠܙܡ ܠܘܟ ܝܘܕ ܚܬܘܢܐ ܕܩܘܕܪܝ ܟܬܒܝ. ܗܢܝ ܥܠܝܡ̈ܐ ܘܥܠܝܡܘܬܘ ܕܟܬܢܐ ܒܒܬ ܨܘܒܐ ܝܢܐ. ܕܡܛܢ ܠܕܪܓܘ ܕܣܡܗ ܐܘ master ܕܬܐ، ܕܣܡܗ ܕܟܬܘܪܐ ܕܬܐ، ܟܬܠܢ ܥܠ ܣܠܡܐ ܟܕ ܟܘܡܪ ܕܘ ܥܡܝܕܢ ܒܝܠ ܚܕ ܣܒܥ ܡܪܝ ܩܐ ܗܘܝܠܢ طبقة ܕܟܬܢܐ ܒܒܬ ܨܘܒܐ، ܟܬܠܢ ܗܪܟܐ ܒܐܘܪܘܦܐ، ܟܬܠܢ ܐܘܟܐ ܟܕ ܟܘܡܪ ܟܡܘ ܡܒܢܘܝ ܒܨܘܥܘܬܘ، ܟܣܝܡܝ ܦܪܘܓܬ، ܡܬܟܪܝܢܐ ܡܠܦܘܢܘ ܫܒܘ ܛܠܝ ܕܟܬܝܘ ܒܒܪܠܝܢ، ܣܡܠܢܝ ܟܡܘ ܠܘܡܘܕܐ، ܟܡܘ ܦܚܠܐ ܟܬܘܒܐ ܒܢܐ، ܐܡ ܕܘܢܢܝ ܥܠ مستقبل ܟܒܥܝܠܢ ܥܒܘܕܘ، ܟܒܥܐ ܢܘܫܘ ܕܥܒܕ ܥܠܝܐ. ܘܟܠ ܚܕ ܣܬܐ ܒܘ ܦܪܥܝܕܐ ܝܥܢܝ، ܠܝ ܒܚܟ ܟܘܬܘ ܥܠ ܟܠ ܡܕܐ. ܘمكتب، حتى ܐܘ مكتب ܙܒܢܘ ܣܬܐ. ܐܝܢܐ ܩܐ ܟܬܠܗ دراسة، ܘܙܒܢܘ مخصصتܘ ܕܟܬܝܘ spécialisé ܥܠ ܐܘ ܣܝܦܘ، ܒܡܕܐ ܕܐ 10، 15 ܫܢܢܝ، ܟܝܒܢ ܕܡܝܢܐ ܥܕܘܝܠܢ ܟܒܥܐ ܗܘܠ 10 ܟܬܘܒܐ. 15 ܫܢ̈ܐ ܠܬ ܗܘܠܢ، ܫܓܝܪ ܡܘ ܟܬܘܒܐ ܕܓܒܪܝܠܐ ܝܘܢܢ، ܓܘܙܦ ܝܥܩܘܒ ܟܬܘܒܐ ܠܗ ܐܫܡܘ ܐܥܠܗ، ܡܠܦܘܢܘ ܓܘܙܦ ܝܥܩܘܒ professeur ܕܟܬܘ ܒܦܪܢܣܐ، Lyon University، Catholic University ܟܬܘܒܐ ܠܗ ܥܠ ܓܒܪܝܠܐ ܕܡܦܩܘ ܠܗ ܟܬܘܒܐ ܕܐ ܗܘܝ ܝܕܝܥܘ ܡܕܢܘ، ܒܬܪ ܡܕ ܟܬܘܒ ܠܗ David Gaunt ܘܓܝܪܘ ܥܕܘܝܠܢ ܟܕ ܡܠܝ ܕܫܬܐ ܕܟܬܘܒܐ ܕܟܡܫܓܘܠܝ ܥܠ ܐܘ ܣܝܦܘ. ܒܠܐ ܐ فرع ܐܚܪܢܐ ܕܘ مكتب ܙܒܢܘ، ܐܫ ܢܩܘܨܘ ܝܘ. ܐܫ ܢܩܘܨܘ ܝܘ. ܟܬܠܢ ܬܥܒܘ ܐܘ ܛܥܢܘ ܩܘܡܝܢܐ ܡܬܝܩܢܘ ܪܒܘ. ܐܚܢܐ ܟܕ ܡܫܬܐܣܬܘ ܕܡܪܝ ܐܦܪܝܡ، ܘطبعا ܥܡܘ ܡܫܬܐܣܬܘ ܕܣܡܝܪܐ ܐܦܪܝܡ ܚܒܪܘ، ܚܕܝܪܐ ܝܢܐ ܦܪܘܓܬ ܟܕܢܝ ܕܡܥܘܢܝܢܐ ܠܢ، ܒܠܐ ܐܚܢܐ ܘܒܣ ܠܟ ܡܟܦܐ، ܝܥܢܝ ܟܕ ܡܠܘܟ ܟܝܬܘ شخصات ܕܝܠܘܢܘܝܐ، ܫܘܒܩܘܢܘ، ܟܬܐ ܡܘܡܘܢܘܝܬ ܟܝܒܢ ܡܥܘܢܝ ܦܪܘܓܬ ܓܠܒܐ ܪܒܐ. ܡܢܟ ܣܬܐ ܟܡܢܛܪ، ܐܕܝ ܥܕ ܗܘܟܐ ܡܚܬܝ ܟܝܟܐ ܟܕ ܟܘܡܪ ܐܢܐ ܩܐ ܐܘ ܗܘܢܬܐ، ܟܝܟܐ ܠܦܡ ܕܘܢܢܝ ܣܬܐ، ܠܦܡ ܕܘܢܐ ܕܟܬܢܐ civil، مكتب ܙܒܢܘܝܐ، ܡܪܕܘܬܘܢܘܝܐ، ܠܘ ܥܝܬܘܢܘܝܐ ܘܒܣ، ܐܝ ܥܝܬܘ مهم ܝܘ، ܒܠܐ ܠܘ ܥܝܬܘܢܘܝܐ ܘܒܣ ܬܟܠܘܙܡ. ܐܘܟܝ. ܟܡܢܘ ܟܪܝܘܝܬ ܬܘܕܝ ܣܓܝ، ܚܕ ܡܫܡܥ ܠܘܟ ܠܢ ܟܡܐ ܡܝܠܢܝ، ܘܟܛܘܒܝܢܐ ܠܘܟ ܟܘ ܫܘܪܘ. ܬܘܕܝ ܡܢܘܟ ܣܬܐ، ܬܘܕܝ، ܬܘܕܝ. ܚܙܘ ܡܝܩܪ̈ܐ ܟܠܢ ܐܘܕܣܐ ܥܡ ܐܘܣܝܘ ܐܒܪܗܡ ܠܚܕܘ، ܟܒܝܢܐ ܡܕܢܐ ܚܙܝܬܐ ܕܣܬܢܐ، ܕܐܝ ܕܪܒܘ ܚܙܐ ܠܗ ܐܘ ܠܠܝܢܘ. ܒܫܝܢܘ ܒܐܣܝܪܝܐ TV، ܒܫܝܢܘ ܐܝܒܘܟ ܣܡܝ، ܝܐ ܒܫܝܢܘ. ܐܘ ܠܠܝܢܘ، ܕܠܠܝܐ ܐܚܪ̈ܢܐ ܟܠܗ، ܕܗܘܝ 90 ܐܫܢ̈ܐ ܟܘܣܝܡܝܢܐ ܗܘܟܐ ܕܘܟܪܘܢܐ ܠܡܠܦܘܢܘ ܢܥܘܡ ܦܐܝܩ، ܫܘܐ ܘܙܘܕܚ. ܡܠܦܘܢܘ ܢܥܘܡ، ܟܠܘܙܡ ܕܡܝܢܐ ܚܒܪܢܝ، ولو ܟܡܐ ܕܥܪܝܢܢ ܟܠܘܙܡ ܕܡܝܢܢ. ܫܡܘܫܘ، ܡܠܦܘܢܘ، ܕܪܘܪܘ، ܓܠܝܘܢܘܪܘ ܘܟܘܬܘ مكتب ܙܒܢܘ، ܟܠ ܡܕܐ ܡܠܦܘܢܘ ܢܥܘܡ ܦܐܝܩ ܟܬܘ ܠܗ ܡܕܘܢܐ ܓܠܒܐ، ܟܫܘܐ ܠܘ ܐܝܩܘܪܘ ܘܪܢܝܘ ܐܘܡܬܢܘܝܘ، ܕܡܫܪܐ ܠܗ ܡܢ ܓܒ ܡܠܦܘܢܘ ܢܥܘܡ ܦܐܝܩ، ܟܕܥܝܢܐ ܟܠܢ ܐܘ ܡܕܢܘ، ܟܬܠܢ ܠܗ ܐܝܩܘܪܘ ܪܒܘ، ܘܐܘ ܠܠܝܘ ܓܠܒܐ ܒܣܝܡܘ ܗܘܐ. ܡܠܦܘܢܘ، ܟܬܘܐ ܝܠܗ ܚܘܠܡܐ، ܐܘ ܟܝܡܐ ܕܡܝܢܐ ܬܪܝ ܪ̈ܝܫܐ ܪܢܝܐ، ܐܘ ܕܟܬܘܐ ܝܠܗ ܬܪܝ ܡܝܕܘܢ̈ܐ ܕܟܬܘܐ ܝܢܐ ܐܘܠܨܝܐ ܠܓܢܗ. ܚܕ ܡܢܗ ܐܝܚܕܘܬܐ ܡܬܘܢܝܬܐ، ܕܬܪܝ ܐܬܪܐ ܚܝܪܐ. ܥܠ ܐܘ ܡܝܕܢܐ ܐܕܝܘܡ ܒܬܪ 90 ܫܢ̈ܐ ܐܘ 100 ܫܢ̈ܐ، ܐܘ ܥܡ ܡܝܕܢ ܐܝܟܐ ܟܚܘܙܬ ܠܗ ܒܬܪܬܝ ܨܒܘܬܢܝ؟ ܒܫܪܪܐ ܒܐܝܚܕܘܬܐ ܠܐ ܣܡ ܠܢ ܬܡ ܡܝܕܐ. ܗܫ ܐܘ ܦܘܠܓܐ ܕܟܬܘܐ ܝܢܐ ܩܠܝܐ ܗܟܐ ܥܕܬܬܐ، طبعا ܝܢܐ ܩܠܝܐ ܠܝܬ ܗܘܐ ܠܢ ܓܒܗ. ܦܘܠܓܐ ܒܥܕܬܬܐ، ܒܫܡܐ ܕܘ ܥܡܐ، ܟܠܕܝܐ، ܣܘܪܝܝܐ، ܟܬܘܐ ܐܘ ܡܝܕܢܐ. ܘܥܕܢ ܠܝܬ ܘܚܬܐ، ܥܡ ܚܒܠ موجود ܝܘ. ܐܬܪܐ ܫܪܝܐ ܘܪܢܝܐ ܕܐ ܬܪܝ ܣܘܐ. ܒܣ ܐܘ ܩܛܪܐ ܕܐܢܐ ܚܙܐ ܠܝ، ܠܝܬ ܗܘܐ ܓܒܗ ܕܡܩܪܪܝ ܘܐܝ ܥܕܬܐ ܠܐ ܒܥܐ ܗܘܐ، ܘܚܝܠܐ ܒܥܕܬܐ ܗܘܐ. ܘܥܕܬܘܬ̈ܐ ܕܢ ܙܒܛܝ ܗܘܘ ܥܡ ܚܕܕܐ، ܐܢܐ ܒܘ ܪܢܝܐ ܕܝ، ܙܒܛܝ ܗܘܘ ܥܡ ܚܕܕܐ، ܣܝܡܝ ܗܘܘ ܓܝܣܐ، ܘܥܡ ܦܪܢܣܘܝܐ تحت contrôle ܕܐ ܦܪܢܣܘܝܐ ܕܘ ܐܢܓܠܝܙ، ܐܝܢܐ ܩܠܐ ܕܚܘܙܢ ܗܘܐ ܓܒܐ ܝܢܐ ܚܝܠܐ، ܟܒܥܝ ܢܐ، ܐ ܦܛܪܝܪܟܐ ܕܢ ܟܒܥܝ ܡܝܕܢܐ. ܒܫܪܪܐ ܐܝܕܐ ܕܠܐ ܝܗܘܐ ܐܬܪܐ ܫܪܝܐ، ܟܦܘܠܢ ܡܕܘܝܢܐ autonomie. ܘܗܢܐ ܥܡ ܚܒܠ ܠܐ ܗܘܝ. ܘܗܢܐ ܘܩܛܪܐ ܣܘ ܥܡܐ ܝܘ. ܐܕܝܘܡ ܒܬܪ 190 ܫܢ̈ܐ، ܢܩܚܬܐ ܐܘ ܡܕܢܚܐ ܡܨܥܝܐ ܟܬܒܐ ܩܛܪ̈ܐ ܘܩܪ̈ܘܒܐ. ܟܡܐ ܕܥܒܕܘ ܢܩܚܬܐ ܗܫ ܠܝܬ ܝܘܡ ܘܟܪܐ ܕܩܘܕܪܝܢܐ ܣܝܡܝܢܐ ܡܝܕܐ؟ ܐܢܐ ܙܠܘܟ ܡܢ ܓܓܠܝ، ܐܢܐ ܠܝܬ ܝܘܡ ܘܟܪܐ أبداً. ܗܢܐ ܡܫܩܠܐ ܚܕܬܐ ܝܘ ܥܕܐ، ܘܓܓܠܢܐ ܠܗ ܒܕܘܟܬ̈ܐ ܓܠܒܐ. ܘܡܫܩܠܢܐ ܓܠܒܐ ܓܠܒܐ ܐܘܠܨܝܐ ܝܘ. ܒܬܪ 2004 ܣܡܘܠܢ ܒܐܡܣܬܪܕܡ، ܐ ܓܒ̈ܐ ܟܠܗ ܬܡܐ ܝܢܐ. ܘܛܠܒ ܠܝ ܡܝܕܢܐ، ܐܡܪ ܠܝ ܟܠܙܡ ܦܪܠܡܢܬ ܒܐ ܓܒ̈ܐ ܟܠܗ، ܬܪܝ ܛܠܒܝܢܐ autonomie، ܫܘܠܛܢܘܬܐ ܝܘ، ܘܡܕܦܥܝܢܐ ܥܠ ܪܘܚܝܢܐ، ܘܣܝܡܝܢܐ ܚܝܠܐ، ܘܚܝܠܐ ܟܕܥܬ، ܟܬܠܗ ܦܪ̈ܥܐ ܓܠܒܐ، ܡܡܘܢܐ، ܪܟܠܡ، حتى ܠܘܙܝܢܐ ܕܡܕܦܥܝܢܐ ܥܠ ܪܘܚܝܢܐ، ܗܢܐ حق ܕܝܕܢ ܝܘ. ܘܗܢܐ ܐܘ ܡܝܕܐ ܕܟܘܒܥܢܐ ܠܗ، ܡܝ واحد ܘܚܒܪܝܕܢ ܣܝܡܝܢܐ ܦܪܠܡܢܬ ܠܘ ܥܡܢܐ، ܡܓܒ̈ܐ، ܡܚܘܝܕܐ ܥܡ ܚܕܕܐ، ܘܐܝ ܥܕܬܐ ܕܥܒܪܐ ܥܡܝܢܐ ܒܫܝܢܐ ܒܫܠܡܐ، ܦܪ̈ܨܘܦܐ ܫܪܝܐ ܕܟܢܐ ܝܕܥܬܢ̈ܐ ܩܕ ܬܘܬܝܟܘ ܘܠܐ ܚܢܫܐ ܡܠܦܢܐ، ܕܘܟܪܝܢܐ ܫܡܢ̈ܐ، ܓܕܘܐ ܦܪܠܡܢܬ ܕܡܓܓܠ ܒܫܡܐ ܕܘ ܥܡܢܐ ܘܕܘܝܐ ܩܕ ܬܪܥܐ ܕܐ دولة ܕܟܘ ܥܝܫܝܢܐ ܐܦܐ ܘܕܐ دولة ܪܒܐ. ܟܕܥܬ ܥܕܐ ܕܠܐ ܡܝ دولة ܪܒܐ، ܠܟ ܡܝ ܣܡ ܡܝܕܐ. ܘܠܝܬ ܝܘܡ ܫܘܚܐ. ܐܘܟܝ، ܬܘܕܝ ܣܓܝ، ܬܘܕܝܢܐ ܠܘܟ ܠܠܝܐ ܛܘܒܐ. ܫܝܢܐ ܘܬܘܕܝ ܫܠܡܐ ܠܚܒܪ̈ܢܐ ܕܐܣܝܪܝܐ TV. ܟܕܢ ܥܕܐ ܚܙܘܝܐ ܡܝܩܪ̈ܐ ܥܡ ܚܕ ܚܒܪܐ ܥܠܝܡܐ ܗܝܣܐ ܕܐܬܝܐ ܐܕܝܘܡ، ܡܛܝܒ ܠܗ ܥܡܝܢܐ ܒܘ ܠܠܝܢܐ، ܟܒܥܝܢܐ ܡܢܗ ܚܙܝܬܐ ܕܣܢ̈ܐ. ܡܝܩܪܐ ܒܢܝܡܝܢ، ܟܝܒܘܟ ܡܬܠܢ ܗܬ ܡܫܟܠ ܚܙܐ ܠܘܟ ܐܘ ܠܠܝܢܐ ܘܐܪܚ ܫܝܕܘܟ ܡܢܗ ܐܘܟܐ، ܐܝܢܐ ܩܕ ܟܫܡܥܬ ܐܘ ܫܡܐ ܕܢܥܘܡ ܦܐܝܩ. ܒܩܡܐ ܕܟܘܒܥܢܐ ܕܡܪܢܐ ܐܘ ܠܠܝܢܐ ܕܟܬܘܐ ܒܫܪܪܐ ܓܠܒܐ ܒܣܝܡܐ. ܒܣܝܡܐ ܩܝ ܥܠ ܟܡܢܐ ܥܙܝܙ ܣܥܝܕ ܡܪܟܘ ܠܗ ܚܒܪܐ ܓܠܒܐ ܛܘ ܐܡܪ ܢܥܘܡ ܦܐܝܩ ܗܠ ܐܕܝܘܡ ܓܠܒܐ ܕܥܝܘܢܐ ܠܐ ܡܫܡܘܥܐ. ܗܘܝ ܗܘܐ ܚܕ ܐܡܪ ein Mysterium. ܐܠܐ ܐܕܝܘܡ ܒܘ ܬܘܪܓܡܢܐ ܪܒܝ ܥܒܘܕ ܙܝܬܘܢ ܡܩܕܡ ܠܗ، ܡܚܘܐ ܠܗ ܠܢ ܠܝܬ ܝܘ Mysterium، ܠܝܬ ܝܘ ܦܬܟܪ، ܢܥܘܡ ܦܐܝܩ عايش، ܚܝܐ ܗܘܐ، ܡܚܘܐ ܠܢ ܗܪܟܐ ܐ ܦܠܚܘܢܝܕܐ ܘܐ ܕܪܒܝܕܐ ܘܡܚܘܐ ܠܢ ܐ ܪܢܝܕܐ ܣܢ̈ܐ. ܘܐܢܐ ܟܬܠܝ ܗܪܟܐ ܫܘܠܐ ܟܒܥܢܐ ܟܠ ܚܕ ܡܫܝܢܐ ܡܘ ܥܡܝܕܢ ܚܙܘ ܠܐ ܒܣ ܚܝܪܘܬܐ ܥܠ ܢܥܘܡ ܦܐܝܩ. ܝܥܢܝ ܠܐ ܠܚܘܕܗ ܗܘܐ ܢܗܝܪܐ ܗܘܐ، ܟܬܠܢ ܢܗܝܪ̈ܐ ܓܠܒܐ، ܗܠ ܐܝ ܚܪܬܐ ܗܠ ܥܕܐ ܣܝ ܟܬܠܢ ܢܗܝܪ̈ܐ. ܥܡܝ ܣܢ̈ܐ ܟܚܫܘܢܐ ܪܒܝ ܥܒܘܕ ܙܝܬܘܢ، ܢܝܢܘܣ ܐܚܘ، ܐܫܘܪ ܝܘܣܦ، ܐܘܣܝܦ ܦܪܝܕܘܢ ܐܬܘܪܝܐ. ܟܠܗ ܡܚܘܐ ܠܢ ܕܪܒܐ. ܡܚܘܐ ܠܢ ܕܪܒܐ، ܐܝ ܕܪܒܐ ܟܝܒܢ ܡܛܝܢܐ ܠܘ ܐܬܪܝܕܢ، ܐܬܪܐ ܥܡ ܬܚܘܡܐ. ܐܠܐ ܐܚܢܐ ܥܡ ܚܒܠ ܪܚܘܩܐ ܝܢܐ، ܟܣܝܡܝܢܐ ܕܘܟܪܢܝܕܐ ܘܕܚܪܢܐ ܣܢ̈ܐ، ܐܠܐ ܠܘܟ ܡܠܟܝܢܐ ܒܬܪܝ، ܚܕܘ ܕܘܟܪܢܐ ܕܝ ܫܒܬܐ، ܕܘ ܚܘܫܒܐ، ܕܟܙܢܐ ܠܝ ܥܕܬܐ، ܟܣܝܡܝܢܐ ܠܫܢ ܕܘ ܡܪܝܕܢ، ܐܠܐ ܘܥܡܠܝܕܢ ܠܝܬ ܝܘܡ ܫܝܚܐ. ܟܬܠܢ ܐܕܝܘܡ ܥܒܕܘ إمكانيات ܓܠܒܐ ܒܘܪܝܕܝ ܒܓܘܠܘܬܐ، ܡܘܡܘܢܘܝܬ، مادي، ܝܥܢܝ ܡܙܘܙ̈ܐ ܟܬܠܢ ܡܟܘܢ̈ܐ ܓܠܒܐ، ܡܝ ܦܘܠܝܛܝܩܝ ܟܬܠܢ ܡܟܘܢ̈ܐ ܓܠܒܐ، ܒܘ ܝܘܠܦܢܐ ܦܬܝܚܐ ܝܘ ܩܘܡܝܢܐ. ܟܡܐ ܕܝ ܥܠܝܡܘܬܐ ܕܟܬ ܝܘܟ ܒܕܪܓܐ ܥܠܝܐ ܕܡܛܝܐ ܠܐܟܕܝܡܝ، ܡܬܡ ܠܗ ܒܝܬ ܨܘܒܐ، ܟܠܙܡ ܡܚܝܣܐ ܙܬܪ ܐܘ ܠܛܥܝܐ ܥܡܐ ܕܪܘܚܐ؟ ܗܠܒܬ، ܣܢܝܩܘܬܬ̈ܐ ܟܬܘܐ ܠܢ، ܟܬܠܢ ܘܓܕ ܗܘܝܐ ܠܢ. ܐܝܢܐ ܩܠܐ ܐܝܢܐ ܐܩܠܐ ܡܕܐ ܕܠܐ ܡܚܠܦܝܢܐ. ܟܝܬ ܡܕܐ ܓܠܒܐ ܐܘܠܨܝܐ ܝܥܠܝ ܡܘܬܝܕܢ ܝܘ، ܐܢܐ ܥܝܡܢܐ. ܟܠܟ ܚܘܙܐ ܬܘܪܘ ܨܦܘܪܐ ܕܝ ܩܡ ܪܓܠܘܬܢܐ ܓܡܗܠܟ ܘܓܡܫܬܥܐ. ܘܡܕܐ ܕܟܝܬ ܝܘ ܐܘܠܨܝܐ ܓܠܘܙ ܡܕܐ ܢܣܐ ܐܢܐ ܥܝܡܐ. ܬܪܘܝܘ ܚܕ ܪܒܝ ܥܒܘܕ ܙܝܬܘܢ ܡܠܐ، ܟܠ ܡܕܝܬܘ ܟܠܙܡܠܗ ܓܢܐ ܫܒܪܐ. ܡܩܝܡܝܢܐ ܐܢܐ ܥܝܡܢܝ ܒܠܫܢܐ ܡܪܕܘܬܐ. ܒܚܓܐ ܕܐܢܐ ܥܝܡܢܝ ܐܚܢܐ ܣܓܠܦܝܢܐ. ܕܘܣܐ ܕܬܪܝ ܡܢܝܘ، ܟܠܙܡ ܩܝ ܐܚܢܐ ܗܪܟܐ ܒܘܪܝܬܝ، ܩܝ ܐܚܢܐ ܗܪܟܐ ܒܘܪܝܬܝ ܒܚܐܪܘܬܬܐ ܕܝܕܢ ܠܐܬܝ ܡܢܝܢܐ ܕܦܬܚܝܢܐ ܚܕܐ ܡܕܪܫܬܐ ܕܠܐ ܝܠܗ علاقة ܥܡ ܥܕܬܐ، ܡܥ ܥܕܬܘܬܝܕܢ ܟܠܗ، ܕܘܝܐ ܫܪܝܬܐ، ܝܥܢܝ ܫܪܝܬܐ ܡܝ ܥܕܬܐ، ܐܘ ܫܪܝܬܐ، ܫܪܝܬܐ، ܝܐ، ܫܪܝܬܐ ܝܘ ܡܝ ܥܕܬܐ. ܘܟܘܒܥܝܢܐ ܐܝ ܡܕܪܫܬܬܐ ܣܐ ܗܘܝܐ ܡܩܒܠܬܐ ܡܝ دولة، ܡܝ حكومة ܕܐܠܡܢܝܐ، ܘܡܣܢܘܕܘܣܬܢܐ. ܟܝܬܘ ܓܠܒܐ private ܡܕܪܫܝܘܬܐ ܕܝܡܐ ܕܐ ܗܘܕܘܝܐ ܟܝܬܘ، ܕܐ ܢܪܡܢܘܝܐ ܟܬܐ، ܕܐ ܟܘܪܕܘܝܐ، ܕܐ ܬܘܪܟܘܝܐ ܟܬܐ ܓܠܒܐ. ܐܢܐ ܐܩܠܐ ܐܘ ܩܨܕܐ ܕܝ ܘܡܕܐ ܕܟܘܒܥܢܐ ܚܘܣܬܢܐ ܥܠܗ ܗܢܘܝܐ. ܩܝ ܐܚܢܐ ܗܠܐ ܥܕܘ ܕܡܢܐ 40 ܫܢ̈ܐ ܗܘܝܠܢ ܗܪܟܐ، ܠܐ ܦܬܚܠܢ ܡܕܪܫܬܐ. ܘܚܘܝܪ ܒܕܝܢܐ ܕܚܕ ܙܝܥܐ ܕܘ ܕܡܝܢܐ ܠܘ ܓܪܒܐ ܕܘ ܥܝܪܩ، ܟܡܢܐ ܩܕ ܟܪܟܢܐ ܬܡܐ، ܚܙܝܠܝ ܐܡ ܡܕܪܫܝܘܬܝܕܢ ܟܬܠܢ ܬܡܐ. ܡܨܕܪܐ ܕܘܚܐ ܗܘܠܐ 13، ܟܠܗ ܒܘ ܣܘܪܝܝܐ. ܝܥܢܝ ܐܝ كيمياء، physique، mathématiques، biologie، ܟܠܗ ܒܘ ܣܘܪܝܝܐ. ܗܘܠܐ 13. ܡܫܓܠܝ ܣܘܪܝܝܐ ܚܕ ܡܢܟܦ ܕܡܫܓܠ ܥܡܝ ܚܢܓܘ ܣܘܪܝܬܐ ܩܘܝܐ ܝܘ. ܗܢܐ ܒܥܝܩܘܬܐ ܝܘ، ܒܙܠܡܝܐ ܝܘ، ܡܩܡ 20 ܫܢ̈ܐ ܦܬܚܐ، ܐܡ ܐܠܦܘܢܬܐ ܕܐܕܝܘܡ، ܐܝ ܐܠܘܦܐ ܕܐܬܡܠ ܘܝܢܐ. ܩܝ ܐܚܢܐ ܗܘܠܐ ܥܕܘ ܠܐ ܝܘ ܬܪܡܝܬܐ ܓܒܝܢܐ، ܗܪܟܐ ܚܕܘ ܡܕܪܫܬܐ، ܚܕ ܡܠܘܟ Privatschule. ܚܕ ܐܬܪܟܘ ܝܥܢܝ ܡܕܢܐ ܡܢ ܟܘܢܛܪܬ ܠܗ، ܝܥܢܝ ܡܢ ܟܡܬ ܟܝܒܐ ܣܘܝܐ ܡܘ ܡܕܢܐ، ܝܥܢܝ ܐܥܠܡܘܬܐ ܟܠܘܙܡ ܛܠܒܘ ܡܕܢܐ ܐܘ ܩܢܛܪܝܢܐ ܡܪ ܪܒܐ ܡܥ ܥܕܬܘܬ ܡܥ ܟܘܗܢܐ ܣܝܡܝ ܡܕܢܐ، ܝܥܢܝ ܟܠܘܙܡ ܗܘܝܠܢ ܢܘܫܐ ܛܠܒܝ ܡܕܢܐ. ܝܥܢܝ ܠܐ ܟܡܘ ܥܡܘ ܟܡܬ، ܟܠܘܙܡ ܥܡܘ ܛܠܒ؟ ܗܠܒܬ ܐܘ ܥܡܘ ܝܘ، ܐܠܐ ܠܐ ܝܘ ܠܚܘܕܐ ܐܘ ܥܡܘ. ܐܘܚܐ ܕܟܬܠܗ، ܐܕܐ ܒܕܐ ܡܢܘܟ، ܐܘܚܐ ܕܟܬܠܗ ܐܫܡܐ ܚܘܒܘ ܠܘ ܠܫܢܢܘ، ܠܘ ܥܡܢܘ، ܠܝ ܐܘܡܬܬܐ. ܐܝܢܐ ܩܕ ܚܝܪܬ ܗܩܘ ܓܡܟܢܫܬ ܟܠܗ. ܬܪܘܝܘ ܥܕܬܐ، ܬܪܘܝܘ ܚܘܕܪܐ، ܬܪܘܝܘ ܫܘܬܐܣܐ، ܬܪܘܝܘ ܓܒܘ، ܬܪܘܝܘ ܐܘ ܥܡܘ، ܓܠܙܡܠܢ، ܗܟܐ ܪܡܚܠ ܡܫܓܠܝܢܐ، ܗܟܐ ܫܪܘܠܘ ܟܘܒܥܝܢܐ ܐܬܪܘ. ܓܠܙܡܠܢ ܦܘܠܝܛܝܩܘܪܐ، ܐܘܢܘ ܠܐܬܢܐ ܦܘܠܝܛܝܩܘܪܐ، ܠܐܬܠܝ سياسة. ܐܢܐ ܥܝܡܢܝ ܓܠܘܙܡ ܥܘܕܘ ܡܪܘܝܢܐ، ܥܘܕܘ ܕܘܝܢܐ ܢܡܘܪܐ، ܥܘܕܘ ܠܘ ܘܝܢܐ ܢܡܘܪܐ. ܠܘ ܓܢܦܚ ܐܘ ܚܒܪܐ ܕܢܝܢܘܣ ܐܚܘ ܡܪܠܗ. ܐܝ ܥܠܝܡܘܬܐ ܝܘ. ܓܠܘܙܡ ܕܒܝܢܢܐ ܚܝܠܘ ܣܢܕܝܢܢܐ. ܐܘ ܚܘܠܘ ܠܘ ܟܡܩܬܚ. ܡܪܠܗ ܐܡ ܕܘܢܢܝ ܟܠܗ. ܠܘ ܓܡܟܦܐ ܕܣܝܡܝܢܢ ܕܘܟܪܢܐ ܕܝ، ܘܠܘ ܡܗܠܟܝܢܐ ܒܬܪܐ ܕܘ ܡܕܐ ܕܡܪܠܗ. ܬܪܝܣ ܬܘܕܝ ܣܓܝ ܠܐ ܡܠܐ ܒܣܝܡܐ، ܘܡܦܨܘܚܝܢܐ ܣܐ ܐܢܐ ܩܕ ܡܫܡܥܘ ܡܕܢܘ ܡܘ ܥܡܝܕܢ ܕܟܬܝܘ ܒܒܪܝܬܐ ܟܘܠܐ، ܕܗܘܐ ܦܬܘܚܘ ܒܕܪܒܘܢܐ ܕܩܘܕܪܝܢܐ ܡܫܬܣܝܢܐ ܫܘܬܐܣܐ ܕܘ ܝܘܠܦܢܘ ܘܡܕܪܫܝܘܬܐ ܝܢܐ، ܓܢܬ ܫܒܪܐ ܝܢܐ، ܒܝܬ ܨܘܒܐ ܝܢܐ. ܚܘܙܝܢܐ ܒܘ ܙܒܢܐ ܕܩܡܘܬܝܢܐ. ܬܘܕܝ ܣܓܝ. ܬܘܕܝ ܐܠܦ. ܟܠܢ ܗܪܟܐ ܕܢܐ ܦܪܓܘܢܐ ܡܝܩܪܐ، ܒܘܠܠܝܘ ܕܘ ܕܘܟܪܢܐ ܕܢܥܘܡ ܦܐܝܩ، ܘܕܐ ܡܠܦܘܢܐ ܐܬܘܪܝܐ ܡܬܘܢܝܐ. ܟܬܢ ܚܒܪܢܐ ܕܝ ܣܘܚܬܘ ܡܛܝܒܘܢܝܬܐ ܕܘ ܝܘܡܢܘ ܟܒܥܝܢܐ ܡܫܓܘܠܝܢܐ ܐܫܡܘ ܥܡܝ، ܐܝ ܕܪܒܘ ܚܙܠܗ ܐܘܠܠܝܘ. ܚܒܪܘ ܫܒܘ ܐܬ، ܡܥܕܪܘܢܘ ܘܛܝܒܘܢܘ، ܐܝ ܕܪܒܘ ܚܙܠܗ ܐܘܠܠܝܢܘ. ܙܓܝ ܡܠܝܘ ܐܘܡܬܘ، ܙܓܝ ܡܠܝܘ ܢܘܫܘܬܘ، ܙܓܝ ܡܠܝܘ ܡܠܦܘܢܐ، ܘܙܓܝ ܡܠܝܘ ܦܠܘܚܐ. ܘܕܝܠܢܘܝܬ ܠܬܘܕܝ ܟܠܗ ܕܡܫܪܟܐ ܕܟܘܙܒܬܝ ܠܘ ܥܡܢܘ ܟܘܡܦܝܪܐ ܕܘ ܦܠܚܘܢܘ، ܕܝܠܢܘܝܬ ܐܕܠܠܝܘ ܕܢܥܘܡ ܦܐܝܩ ܘܕܘܟܪܢܐ ܕܝ ܡܝܩܪܝܢܢܐ ܕܗܘܠܗ ܠܢ مكتب ܙܒܢܘ ܥܠܝ ܡܪܕܘܬܘ، ܒܕܪܘܥܐ ܕܟܠܗ ܕܥܒܕ ܠܗ، ܘܐܕܠܠܝܘ ܒܘ ܕܘܟܪܢܐ ܕܝ ܕܟܘܝܠܦܝܢܐ ܡܝܕܘܢܐ ܕܐܘܡܬܘ، ܕܦܠܚܘܢܘ، ܕܥܡܘ، ܕܡܘܛܐ ܠܢܝܫܘ، ܪܒܐ ܘܢܥܝܡܐ، ܘܟܘܒܥܢܘ ܕܝܠܢܘܝܬ ܡܘܚܙܬܐ ܕܘܒܝܢܘ ܬܘܕܝܘܬܘ ܠܗܢܐ ܦܪܨܘܦܐ ܕܟܬܢܐ ܒܬܪܐ ܕܝ ساحة، ܕܟܬܢܐ ܢܥܝܡܐ ܘܕܝܪܘܝ ܕܡܝܕܝ ܡܬܠܘ ܘܕܦܠܚܝ، ܘܟܘܒܥܢܘ ܕܘܡܢܢ ܡܕܘ ܬܘܕܝ ܐܕܝܘܡ ܒܢܥܘܡ ܦܐܝܩ ܟܝܬܘ ܥܠܝܡܬܘ، ܕܚܠܪܟܐ. ܘܬܓܠܝ ܚܣܪܬܐ، ܒܬ ܢܗܪܝܢ. ܡܘܕܥܬ ܠܢ ܝܘ. ܐܬܐ ܐܝܢܢܘܐ ܝܘ، ܐܕܝܘܡ ܡܦܨܚܢܘ ܓܠܒܐ ܕܐܝܢܢܘܐ، ܕܡܥܕܠܐ ܒܘ ܚܕܘܪܘ ܕܝ ܩܚܘܬܘ ܕܝ ܦܣܬܐ ܠܐ ܕܝܦܐ ܕܟܘܬܢ، ܘܒܡܪܕܘܬܐ ܕܕܢܘ ܥܡܝܕܢ ܕܠܒܫܠܗ، ܟܬܘܐ ܚܕܪܬܐ ܕܥܡܪܐ 15 ܐܫܢ̈ܐ، ܒܠܟܐ ܝܘܡܐ ܕܝܪܒܐ، ܘܕܡܝܕܘ ܦܠܚܘܢܐ ܕܡܢܝ ܕܢܥܘܡ ܦܐܝܩ ܕܦܠܚ ܠܗ ܠܘ ܥܡܝܕܢ. ܥܠܘ ܚܣܐ ܟܘܒܢܐ ܐܢܐ ܕܒܝܢܐ ܕܫܢܐ ܕܟܬܒܐ، ܘܒܫܡܐ ܕܪܘܚܝ ܐܘ ܕܘ ܚܘܕܪܐ، ܩܐܡܐ ܒܘ ܦܠܚܘܢܢܐ، ܬܘܕܝ ܙܓܝ ܐܠܣܬܐ. ܢܝܢܘܐ، ܢܝܢܘܐ ܟܒܥܬ ܡܕܒܪܬ ܬܪܝ ܚܒܪ̈ܐ؟ ܬܘܕܝ ܓܠܒܐ ܠܘ ܕܫܢܐ ܘ ܝܐ، ܐܘܟܝ، ܬܘܕܝ ܙܓܝ، ܦܨܝܚܘ ܝܢܐ ܡܥܘܢܬ ܠܢ ܒܘ ܦܠܚܘܢܢܐ. ܐܘܟܝ. ܝܐ، ܚܙܘܝܐ ܡܝܩܪ̈ܐ، ܟܠܢܘܕܘ ܥܡ ܚܕ ܦܪܨܘܦܐ ܕܟܬܝܘ ܓܠܒܐ ܡܫܡܗܐ ܝܕܝܥܐ ܕܗܘܝ ܠܗ ܒܐܘܢܘ ܩܨܘ 40 ܐܫܢ̈ܐ ܡܬܝܩܢܐ ܒܘ ܦܠܚܘܢܐ ܐܘܡܬܢܝܐ. ܘܗܘ ܠܗ ܡܘܪܠ ܘܒܙܡܪܝܘ ܬܝܕܐ، ܟܬܒ ܠܗ ܡܟܬܒ ܙܒܢܐ. ܐܕܝܘܡ ܟܒܥܝܢܐ ܡܫܓܘܠܝܢܐ ܥܡܗ ܥܠ ܐܘ ܠܠܝܢܐ. ܡܝܩܪܐ ܫܡܥܘܢ ܩܒܠܘ، ܐܝܕܪ ܒܚܙܐ ܠܘܟ ܐܘ ܠܠܝܢܐ؟ ܬܘܕܝ ܒܩܕܡܝܬܐ ܐܠܘܟ، ܘܬܘܕܝ ܠܚܙܘܝܐ ܕܐܣܝܪܝܐ TV، ܘܬܘܕܝ ܠܐܣܝܪܝܐ TV ܣܬܐ ܕܟܐ ܬܥܒܝ، ܟܐ ܡܚܘܢ ܐܘܡܕܐ ܐܚܦܝܛܘܬܐ ܕܟܘܢ ܒܝܢ ܐܘ ܥܡܝܕܐ. ܐܘ ܠܠܝܢܐ ܡܗܝܡܢ ܒܣܝܡܐ ܝܘ، ܐܘܠܨܝܐ ܓܠܒܐ، ܬܘܕܝ ܠܘ ܡܝܩܪܐ ܥܒܘܕ ܙܝܬܘܢ، ܕܡܕܠܗ ܡܘ ܙܒܢܝܕܐ، ܕܗܪܓ ܠܗ ܣܡ ܠܗ ܒܘܚܘܢܐ ܥܡܘܩܐ ܥܠ ܚܝ̈ܐ ܕܢܥܘܡ ܦܐܝܩ، ܕܡܚܬܝ ܠܗ ܒܟܬܒܐ ܚܕܟܐ ܚܘܙܘܬܐ ܘܡܩܕܡ ܠܗ ܠܢ ܝܘ. ܐܚܢܐ ܟܐ ܚܫܒܝܢܐ، ܐܝܢܐ ܩܕ ܟܒܥܝܢܐ ܝܠܦܝܢܐ ܡܕܐ ܟܘܙܢ ܟܫܩܠܝܢܐ ܠܗ ܘܟܐ ܩܪܝܢܐ ܠܗ ܒܬܪ ܡܥܓܒ ܠܢ ܕܡܝܢܐ ܛܒܐ ܠܐ ܡܥܓܒ ܠܢ، ܒܣ ܬܘܟ ܡܦܬܟܪܝܢܐ ܡܩܐ ܚܝܠܐ ܟܡܘܝܕ، ܡܩܐ ܙܒܢܐ، ܡܩܐ ܣܟܐ ܬܥܒܐ ܟܝܬܘ ܒܘ ܡܝܕܢܐ. ܡܢ ܝܘ ܟܠ ܚܕ ܟܐ ܬܥܒ ܟܐ ܡܘܝܕ ܙܒܢܝܕܐ، ܐܓܢ ܡܩܪܘ ܐܘܡܕܐ ܡܚܬ ܠܗ ܒܝܕ ܕܩܪܘܝܐ، ܕܕܥܝ ܡܢ ܟܬܘܐ ܡܢ ܠܬܘܐ. ܘܗܢܐ ܡܕܐ ܓܠܒܐ ܫܦܝܪܐ ܝܘ، ܘܗܘ ܚܠܠܝܘ ܓܠܒܐ ܒܣܝܡܐ ܝܘ ܡܗܝܡܢ. ܫܡܥܝܢܐ ܕܟܬܘ ܚܕ ܣܢܐ ܬܪܡܝܬܐ، ܟܒܥܬ ܦܪܣܬ ܠܫܡܘܥܝܕܢ ܡܕܐ ܚܕܬܐ؟ ܟܬܠܝ ܫܪܘܠܐ، ܟܕ ܡܪ ܠܗ ܐܘ ܡܝܩܪܐ ܥܒܘܕ، ܟܬܠܝ ܐܠܒܘܡ ܚܕܬܐ ܥܠ ܩܪܝܒܐ ܓܢܘܚܬ، ܐܫܡܗ ܐܡܦܪܛܘܪܘܬܐ ܕܫܝܕܐ، ܝܥܢܝ Empire of Satans، ܟܐ ܡܫܓܢܘ ܟܕ ܙܟܪ ܠܝ ܗܪܟܐ ܘܡܪܢܘ، ܟܐ ܡܚܟܝܢܐ ܥܠ ܝܪܥܝܕܢ، ܝܪܥܝܕܢ ܟܬܘܐ ܦܪܕܝܣܐ، ܟܕ ܟܐ ܡܪ ܒܘ ܟܬܒܐ ܩܕܝܫܐ، ܦܪܕܝܣܐ ܗܘܐ، ܐܕܝܘܡ ܦܪܕܝܣܐ ܗܘܐ ܗܘܝ ܓܗܢܐ ܠܐܢ ܟܝܬܘ ܦܪܨܘܦܐ ܡܚܠܦܐ، ܐܝܕܘ ܟܬܝܐ ܣܝܡ ܠܗ ܓܗܢܐ، ܣܝܡ ܠܗ ܝܡܐ ܕܐܕܡܐ، ܝܥܢܝ ܡܚܪܘܐ ܬܡܐ ܟܠܝܗܝ. ܐܢܐ ܩܐ ܐܝܕܘ ܟܬܝܐ ܗܘܝܐ ܓܗܢܐ. ܐܢܐ ܝܥܢܝ ܒܝ ܙܡܪܬܐ ܟܐ ܡܫܓܢܘ ܥܡ ܐܘ ܐܠܗܐ ܗܝܕܝ، ܥܡ ܐܠܗܐ ܟܐ ܡܪܢܘ ܠܗ ܝܐ ܪܒ، ܚܙܝ ܐܝܕܘ ܟܬܝܕܘܟ ܕܟܬܘܐ ܦܪܕܝܣܐ ܡܢ ܣܡܗ ܐܝܒܐ. ܗܢܝ ܣܡܗ ܪܘܚܝܐ ܒܕܘܟܬܘܟ ܡܚܠܦܐ ܡܠܬܝܕܘܟ، ܣܡܗ ܕܘܟܬܬܐ ܓܗܢܐ، ܥܓܩܐ ܐܡܐ ܝܕܘܟ، ܠܐ ܦܐܫ ܡܕܐ ܢܕܝܦܐ. ܝܥܢܝ ܐܘ ܐܠܒܘܡ ܟܐ ܛܥܢ ܘܫܡܢܘ. ܚܕ ܣܢܐ ܟܬܘܐ ܠܘܟ ܒܙܒܢܐ ܫܚܠܦܐ ܪܢܝܐ ܘܩܪܝܘܬܐ، ܠܝ ܒܘ ܪܢܝܐ ܕܡܠܦܘܢܐ ܟܕ ܢܥܘܡ ܦܐܝܩ ܟܕ غير، ܠܝ ܚܕܘܝܘܬܐ ܐܘܡܬܢܝܬܐ ܘܒܐܬܪܐ ܚܝܪܐ. ܡܢ ܟܡܐ ܕܐܘ ܥܡܝܕܢ ܒܘ ܙܒܢܢܐ ܘܕܘܪܢܐ ܚܪܘܝܐ ܕܟܢܐ ܐܝܒܗ، ܐܝܕܪ ܒܘ ܟܐ ܚܘܙܬ ܐܘ ܩܝܪܘ ܕܫܘܬܘܣܐ ܕܐܘܡܬܢܝܐ، ܐܘ ܟܝܬܘ ܡܟܘܢܐ ܐܘ ܡܢ ܟܠܘܙܡ ܡܝܣܡ ܠܓܢ ܐܬܪܐ ܗܕ ܩܘܕܪ ܡܘܝܕ ܡܕܐ. ܝܥܢܝ ܚܘܪ ܐܘ ܫܝܘܠܢܐ، ܫܝܘܠܐ ܓܠܒܐ ܚܫܘܫܐ، ܝܥܢܝ empfindlich، حساس ܝܘ ܓܠܒܐ. ܝܥܢܝ ܠܬܝܘ ܡܕܐ ܦܫܝܛܐ ܕܡܝܢܐ ܟܠܘܙܡ ܕܗܘܐ ܠܢ ܐܬܪܐ، ܟܒܥܝܢܐ ܐܬܪܐ، ܒܡܡܘ، ܟܠܘܙܡ ܕܗܘܐ ܠܢ ܐܬܪܐ ܕܝܕܢ، ܕܩܘܕܪܝܢܐ ܡܫܠܛܝܢܐ ܐܚܢܐ ܢܦܫܝܢܐ ܒܢܦܫܝܢܐ، ܠܐ ܗܘܝܢܐ ܬܚܬ ܫܘܠܛܢܘܬܐ ܕܢܫ̈ܐ ܐܚܪ̈ܢܐ. ܐܓܢ ܕܩܘܕܪܝܢܐ ܕܗܘܐ ܠܢ ܐܬܪܐ ܟܠܘܙܡ ܥܒܪܝܢܐ ܙܬܪ ܒܚܝ̈ܐ ܦܘܠܝܛܝܩܝ̈ܐ ܕܘ ܐܬܪܐ، ܕܐܬܪ̈ܘܬܐ ܕܟܐ ܥܝܫܝܢܐ ܒܬ. ܐܕܝܘܡ ܟܐ ܥܝܫܝܢܐ ܒܘ ܪܝܦܝ ܗܘܝ ܠܢ 50 ܫܢ̈ܐ ܙܘܝܕܐ ܢܩܘܨܐ، ܝܥܢܝ ܟܐ ܥܝܫܝܢܐ، ܟܐ ܚܝܝܢܐ ܒܠܒܐ ܕܘ ܝܠܦܢܐ. ܐܕܝܘܡ ܡܘ ܝܠܦܢܐ ܕܟܝܬ ܗܪܟܐ ܠܝܬܘ ܒܬ ܕܘܟܬܐ ܚܪܝܬܐ، ܟܐ ܚܝܝܢܐ ܒܘ ܪܝܦܝ، ܒܐܡܪܝܟܐ، ܒܐܘܣܬܪܠܝܐ، ܒܟܢܕܐ، ܝܥܢܝ ܒܐܬܪ̈ܘܬܐ ܕܟܝܬ ܦܝ ܝܠܦܢܐ ܥܠܝܐ. ܡܣܬܦܕܝܢܐ ܡܘ ܝܠܦܢܢܐ. ܕܗܘܐ ܠܢ ܦܝܕܐ ܡܢܗ ܕܩܘܕܪܝܢܐ ܥܒܪܝܢܐ ܙܬܪ ܒܚܝ̈ܐ ܒܝܢ ܥܡܐ ܬܪܟܐ ܕܩܘܕܪܝܢܐ ܓܘܪܫܝܢܐ ܐܝܕܐ ܩܬܗ ܠܒܘܝ ܕܝ ܣܒܘܬܝܕܢ، ܣܡܝܢܐ aufmerksam، ܝܥܢܝ ܡܢܬܒܗ ܠܝ ܣܒܘܬܝܕܢ. ܘܗܬܐ ܠܐ ܟܬܝܘ ܗܘܟܐ، ܟܠܘܙܡ ܕܗܘܝܢܐ ܗܪܘܓܐ ܛܒܐ، ܝܥܢܝ ܥܒܘܪܝܢܐ ܒܒܝܬ ܨܘܒܐ ܟܬܠܢ ܐܘ ܝܠܦܢܢܐ، ܦܐ ܗܢܘ ܡܣܬܥܡܠܝܢܐ ܠܗ ܠܝ ܣܒܘܬܝܕܢ. ܗܘܟܐ ܒܠܟܐ ܗܘܐ ܠܢ ܒܗܪܐ ܙܬܪ، ܦܫܝܛܬܪ ܝܥܢܝ. ܟܬܠܢ ܡܢܝܢܐ ܕܥܡܐ ܓܠܒܐ ܒܘ ܪܝܦܝ ܟܕ ܡܠܘܟ ܒܐܡܪܝܟܐ ܣܐ ܟܬܠܢ ܐܘ ܠܘܒܝܕܢ ܒܣ ܠܬܝܘ ܩܘܝܐ ܓܠܒܐ ܟܕ ܡܝܢܐ ܟܕ غير ܥܡܐ. ܝܥܢܝ ܟܡܐ ܡܢ ܟܠܘܙܡ ܝܥܠܡܘܬܐ ܕܟܬܝܘ ܗܪܟܐ ܩܪܝܬܘ ܐܘ ܕܡܬܝܘ ܠܕܪܓܐ ܥܠܝܐ، ܕܒܥܬ ܒܐܠܡܢܝܐ، ܕܒܥܬ ܒܘ ܣܘܝܕ، ܕܒܥܬ ܒܐܡܪܝܟܐ. ܟܬܠܢ ܦܪܨܘܦܐ ܓܠܒܐ ܡܢܝܢܐ ܪܒܐ ܗܡ ܙܘܙ̈ܐ ܣܬܢܐ ܕܩܕܝܪܝ ܡܘܛܢ ܠܕܪܓܐ ܥܠܝܐ. ܝܥܢܝ ܟܡܐ ܕܗܢܝ مشكل، ܟܡܐ ܚܘܢ علاقة ܥܠ ܝܡܬܘ، ܥܠ ܥܡܘ؟ ܡܗܝܡܢ ܟܦܝܫܐ ܥܠ ܐܝ ܬܪܒܝܬܐ ܡܬܢܝܬܐ ܕܟܬ ܐܠܗ، ܘܐܝܢܐ ܩܕ ܟܐܡܪܢܐ ܬܪܒܝܬܐ ܡܬܢܝܬܐ ܠܐ ܬܝܐ ܡܥܢܝܕܐ ܚܕܘܐ ܩܫܝܐ ܠܐ ܟܪܚ ܡܥ ܥܡ̈ܐ ܐܚܪ̈ܢܐ ܐܘ ܠܐ ܟܡܩܒܠ، ܝܥܢܝ ܐܘܢܐ ܟܡܝܐ ܥܠܝ ܗܕ ܩܫܝܐ ܗܕ ܓܠܒܐ، ܟܡܦܨܚܢܐ ܕܟܬܢܐ ܩܫܝܐ، ܒܣ ܠܐ ܬܝܐ ܡܥܢܝܕܐ ܐܘܢܐ ܠܐ ܟܡܝܐ ܩܪܢܐ ܐܥ ܥܡ̈ܐ ܐܚܪ̈ܢܐ، ܐܘ ܠܐ ܐܘܢܐ ܡܩܒܠ ܟܠ ܚܕ ܟܛܘܪ ܠܝ، ܡܩܒܠ ܟܠ ܚܕ ܟܓܢܐ ܐܘܡܐ ܕܝܕܝ، ܡܩܒܠ ܟܠ ܚܕ ܟܛܘܪ ܠܝ ܕܠܐ ܟܒܥܐ ܕܗܘܢܐ ܒܚܝܐ. ܦܐ ܗܬܐ ܠܐ ܬܝܐ ܡܥܢܝܕܐ ܐܘܢܐ ܩܫܝܐ ܘܠܐ ܟܪܚܡܢܐ غير. ܐܝܢܐ ܩܕ ܡܩܒܠܝ ܟܡܩܒܠܢܐ ܠܗ، ܠܐ ܡܩܒܠܝ ܟܕ ܕܥܝܢܐ ܒܚܩ ܕܝܕܝ ܡܢܗ. ܘܐܝ ܥܠܝܡܘܬܝܕܢ ܚܕ ܥܠܘܫܐ ܠܐ ܕܘܟ ܕܘܥܪܢܐ، ܟܦܝܫܐ ܡܢ ܬܪܒܝܬܐ ܡܬܢܝܬܐ ܟܬܐ ܡܩܣ ܟܥܫܢܬܐ ܬܪܒܝܬܬܐ. ܘܐܝ ܥܠܝܡܘܬܐ ܟܠܙܡ ܥܒܕܐ ܛܘܛܪ ܡܘܚܐ ܒܓܠܒܐ، ܟܥܒܕܝ، ܝܥܢܝ ܟܡܓܪܒܝ، ܒܣ ܟܠܙܡ ܡܚܬܢܐ ܬܚܪܣܝܬܐ ܩܘܝܬ، ܝܥܢܝ ܥܫܢܬܪ ܡܘܚܐ، ܕܩܕܪܝ ܡܠܚܩܝ ܠܝܢ ܗܢܢ ܐܝ ܥܬܝܕܘܬܐ ܕܐܬܐ ܐܝ ܥܠܝܡܘܬܐ. ܟܠܙܡ ܗܘܠܗ ܐܣܝܪܘܬܐ، ܟܠܙܡ ܒܚܕܝܘܬܐ ܥܒܕܝ، ܥܡ ܫܘܬܐܣ̈ܐ ܕܘ ܥܡܝܕܢ ܟܠܝ. ܬܪܘ ܥܒܕܝ، ܬܪܘ ܗܘܝܠܢ ܓܒ̈ܐ ܦܘܠܝܛܝܩܝ̈ܐ ܡܫܚܠܦ̈ܐ، ܓܒ̈ܐ ܦܘܠܝܛܝܩܝ̈ܐ ܝܥܢܝ ܐܝܕܝܢ، ܐܝܕܝܘܠܘܓܝ، ܟܠ ܚܕ ܟܬܠܗ ܐܝܕܝܘܠܘܓܝ ܕܘ ܓܒܝܕܐ، ܓܡܘ ܠܝܬܘ. ܒܣ ܬܪܘ ܗܘܐ ܐܘ ܢܝܫܐ ܚܕ، ܬܪܘ ܗܘܐ ܐܘ ܢܝܫܐ ܕܗܘܝܠܢ ܐܘܬܘܢܘܡܝ ܕܝܕܢ، ܐܬܪܐ ܕܝܕܢ. ܘܐܝ ܥܠܝܡܘܬܐ ܘܫܘܬܐܣ̈ܐ ܓܒ̈ܐ ܟܠܙܡ ܥܒܕܝ ܥܡ ܚܕܕܐ، ܕܩܕܪܝ ܡܛܝ ܠܢܝܫܐ ܗܘܟܐ. ܗܬܐ ܚܙܝ. ܬܘܕܝ ܣܓܝ، ܟܡܢܐ، ܒܠܐ ܚܝܫ ܠܠܝܐ ܒܣܝܡܐ. ܬܘܕܝ ܣܓܝ، ܬܘܕܝ.